እስኪ ዋሕድ ዋሕድ ኣቡኒ እያሰምዑኒ ምን ህለይኩም? ዋሕድ ዋሕድ ኣቡኒ። ስኒትና ሰማዕኒ ኣለካ? ስኒትና ዋሕድ ዋሕድ ኣበኒ ሰማዕኒ ምን ህለይካ? እግል ኣስዋት ግነሳኒ ትድሪስ ደቂቃ ኣስዋት እነስ። ስኒትና ዋሕድ ዋሕድ ኣበኒ። ሀመ ሓጅት ስኒትና ትለ ሰማዕኒ ምን ህለይካ? ጀሚል። ሀላስ ስኒትና ዲብ ላይፍ ሀላ። ጠብዓን አዘበር ሀለ ግና ዐደድ ነድወትነ ግን አስተቤቱ ወዮም በርናምጅና አብጣል ሰውረትና ለልብል በርናምጅቱ ዲብ እሊ እድሪስ ብሬዳይ ምነ ዝክረያቱ ገለ ወገለ እግል ሊበለ ግናቱ ምን በድር እንደ አስተብደ ምን ያዕኒ ምን ጠብዓን እድሪስ ብሬዳይ አምራም ሌና መቃትል ምን እልተሓቁ ምን ሰነት 67 ዲብ ሰውረት ኤሪትርያ ለአልተሓቃቱ ወኖሱ እግል ልሽራሕ ግናቱ ቀደም እለ ዲብ እለ ቁርፈት እንደ መጸት እብ ናዩ ክሱስ እብ ናዩ ከልፍየት እብ ናዩ ታሪክ ሐያት ዳግም ግናቱ ወምኑ ዲበ ታሪክ አተ አዜ ሰውረት ኤሪትርያ እንደ ይፈግር ወንኡሽ እንደ ህላ ዲበ ቀርየት ዲበ ሳክን ዐላ ወዲበ ለትወለደ ወምኑ ሕርጊጎ ለትረበ ዲበ ዲቡ ከፈ ዐለ ተሐሩካት ናይ ሸዕብ ኤሪትርያ ወዲብ ተንዚም ዲብ ሰውረት ኤሪትርያ ልግባእ ወዲብ ወእብትዳእ ምን ሐረከት ተሕሪር እግል አስተብዴት ፈትፈደል እድሪስ ብሬዳይ። ለሚክሮፎን እንደ ጸበጥከ አስተብዴ ጠዋሊ እተ መውዱዕ እተ ሽወየ ክደ ታዕሪፍ በሲጥ ሀበና። ቀደም እለ ሀይብና ዐልከ ታዕሪፍ በርዶ ዜመ ታዕሪፍ ውስክ አብለና ወዋስል ዲበ መውዱዕ። ትፈደል። ተለፎን ይተዝበጥ። ሰምዓኒ ለካ ዝግ እተ እድሪስ። አይወ፣ እዘ ትሰማዕ ለካ። ለሚክሮፎን ሰኒ ጽበጡ። ሰምዓኒ ለካ? አይወ፣ መስሙዕ፣ መስሙዕ እድሪስ፣ ዋስል፣ መስሙዕ እዘ ትሰማዕ ለካ። ዲብ ላይፍ ለካ፣ ዲብ ኩል ትሰማዕ ለካ። ትፈደል። خلاص، ሰማዕ ለኩ ግሩም። مساء الخير أول مرة። አነ ብዙሕ ታዕሪፍ ወሊታት አለብዬኒ። ፈቀደም እለ ህጉይ ዲብ አነ፣ እዘ ድግመቱ ወቀት ነስእ ምንነ ያኒ። ፈጠብዓን አነ ለወለድኩ ዲበ ቀርየት ምን ሕርጊጎ 50 ኪሎ ሜትር ትርሕቅ ያኒ፣ ጅኑብ ያኒ። አስለን አነ ሐረከት ይበዓልኮኒ ወዕምርዬ ይሰምሕ እግልዬኒ ያምሎ ሐረከት ገለ። ላኪን እርእዮ ለወዓልኮ ወለሰምዖ ለዓልኮ ያኒ። እርእዮ ለወዓልኮ ተሐሩካት ናይለ ሸዐብ ከፎ ከምስል ልትሐረክ ወእሎም ለናይ ሐረከት መጽኦ፣ ናይ ሐረከት ቶም፣ አህል ዳዕዋ ቶም፣ አነ ልፍሀመኒ ዐላነ አወል መረት መጽኦ ዲብለ ቅርየት ሐረከት ወቀት ነዝሞ ጠሪቀ ሙክተለፋ ተጸንሐት ጠብዓን። ፈእዳም ምስል ይጀምዕዎኒ ያኒ። እዳም ምስል ይጀምዕዎኒ ክልኤ ሰለስ እብለ ጠሪቀት እለ ገሾ ዐለው ያኒ። 62 ንርኤ ጀማዐት መጽኦ ወሊታት። ፈዳም ያም ለሆይ ጠብዓን አልብንየ ተሕትየ ዳም ዐማር ወዐላ ወቀረ ብዙሕ ጸንሐ። ፈሎ ወገሾ ያኒ። ጠብዓን ለገሌሆም ይአምሮምኒ፣ ላኪን እብ ደዋሒነ ለሀለ እግል አምሮ ቀድር። ላኪን ለምን ረዪም ለመጽእ እግል አምሮ ይቀድርኒ። ላኪን መጽኦ ጀማዐት ገሌሆም እብ አግማል መጽእ፣ ገሌሆም በዓል ቅሩብ እብ አገር መጽእ፣ መካይን ይበዕላን ጠብዓን ለያም ለሆይ። ልትሃገው ሰምዕ፣ ላኪን ለሂጋ አነ ይትአመር እግልዬኒ። አህለል ዳዕዋ ምስለኒ ወሊታት ሚ ትብሎም እብል ወገይሽ ያኒ። ፊ ነሃያ ምስል ዋሊታት አዋልጄ ብሎ፣ ሚ ጀማዐት ቶም እሎም እሊ ብሎ፣ ሚ ነፈር ቱ እሊ ነፈር እሊ፣ ክሉ መረት እብለ ሐልፉ እሊ። ሳክን ኢኮን እሊ ብሎ ልብለኒ፣ እሎም እሊ በዐል ኼር ቱ እሊ ልብለኒ። አልሙሂም፣ ወተምሺ ዘመን ገይሽ ጠብዓን። እና 63 ሕርጊጎ አቲኮ ጠብዓን። ሕርጊጎ አቲኮ፣ ሐቆ ሕርጊጎ አቲኮ ከማን ነፍሰ ተሐሩክ እርእዮ ጠብዓን። ፈሸባብ ልትሐረኮ ርኤ ወምን ድምኖም ኡስታዝ ሳልሕ በሺር እሉ ዐለ ሐርከ ምን 25 ሰነት፣ ዓም 65 ወእሊ፣ ወምን ድምኖም አላህ የርሐሙ ዐመና አሕመድ ሼክ ፈረስ፣ እብ ዲቦም ወእሊታት ልትሐረኮ ትርኤ፣ ወሸባብ ከማን ምኖም ለንእሾ ከማን ልትሐረኮ ትርኤ፣ ወእሊ መጽኡ ትተልሄ እንደ ሀሊከ፣ ገሌ ከም ክልመት ለክፎ ድብከ ወገሾ ምንከ፣ ብዘብጥ ናይ ሐረከት ቱ ለልብል ፈሀም ይወዐለ እግልዬ። ላኪን ለሐረከት ያኒ ነሻጥ ትርኤ ያኒ። ለነሻጥ እሊ ፊ ነሃየ እግል አምሮ ቀደርኩ ያኒ። ሚ ቱ ለነሻጥ ወእሊ እግል አምሮ ቀደርኩ። ገሌሁ ብዝያደ ከማን እሰውረት ሐቆ ፈገርኮ እግል አምሮ ቀደርኩ ያኒ። ለጀማዐት ለተሐረኮ ለዐለው ከፎ ከምሰል ልትሐረኮ ዐለው፣ ወዲብ ሚ ትትሐረኮ ዐልኩም ወእሊ ክምሰል ኢኮን እግል ልትወደሕ እግል ኢቀድረ። ምን ድምኑ ከመን እንዳ ህሌነ ጠብዓን ሰውረት እንዳ ይፈግር 63 ግምሕጥ ምኑ በስ ደንከላይ ጸንሐ። ዕምሩ ተቅሪበን 23 ሰነ፣ 24 ሰነት ገብእ ሰርጀንቲ ጸንሐ። ቦሊስ ጸንሐ ጠብዓን። ፈግሮ በገ ህቶም ሐዋሊ 30 ነፈር እንደ ሀለው፣ ምን ድምኖም እድሪስ በጎኒ ልብልዎ፣ አላህ የርሐሙ፣ ጀብሀት ወዐላ፣ እስተሽሀደት ጀብሀት፣ መሐመድ ስዒድ ሸምሺ፣ አሕመድ ዲን እስማዒል፣ እሎም ፈግሮ ጠብዓን። ፈግሮ ወረእሰን ምን ባጽዕ ጅኑብ ልትሐረኮ። ጠብዓን ምን ለቆረናና ሐልፎ ወጅኑብ ገሾ፣ ትጃህ ደንካለ ገሾ ዐለው። ፈሐንቲ እስክ ዮም ሀደ ልዮም እግል አምረ ደይቀደርኮ ያኒ፣ አው ለስር እግል እርከቦ ደይቀደርኮ ያኒ፣ ሚቱ ረእሰን ህቶም ደንካለ አተጀሀው። አራፈለ ተቅሪበን 90 ኪሎ ሜትር ትገብእ ምን 40 ኪሎ ሜትር፣ ለአና ዐቤኮ ዲበ 40 ኪሎ ሜትር ትገብእ። ዲበ አተጀሀው ወዲብለ ባካት ዲቡ መዕረከት ገብአት። ግምሕት አስተሽሀደ ጠብዓን። ፈኩሉ ለስር መን አምሮ ዐላ? ግምሕት አምሮ ዐላ። ህቱ ቱ መስኡሎም ጸንሐ ያኒ። ለስር ህቱ ጻብጡ ዐላ። ወእዜ ወቅት አስተሽሀደ ህቱ ሸባብ መዕረከት ክምሰል ገብአት ወእሊ ሀይቡከ ማዕሉማት ሀይቡከ ጠብዓን። ናእሽ ንሕና እንትብለ ንሕና ናእሽ ወዐና። ፈማዕሉማት ሀይቡከ መዕረከት ገብአት ወከምን ገብአት ወከምን ገብአት ወመዕረከት ወብዙሕ ሞተው ምኖም ጤር ሰራዊት ወእሊታት ልብሉከ። ወፊ ነሃያ ካልእት ዮም ከምሰል አስተሽሀደ ከማን ልትሃገው ያኒ። ፈህዘ ጠብዓን ራድዮ አለቡን ለመረት ለሀ ወእትሳላት አለቡኒ። ላኪን ሚት ለሀላ ፊ ነሃያ እግል አምሮ ለቀደርኮ ለሂገ አመ ሐልፍ፣ እብ ቴሌግራም ሐልፍ። ቴሌግራም ከፎ ሐልፍ፣ ቦሊስ ዲብ ራፈለ ለሀላ ወድለ ዐድ ቱ፣ ጠብዓን ህቱ ጅኑድ ቱ፣ ዲብ ሕርጊጎ ለሀላ ወድ ሕርጊጎ ቱ። እሎም ጠብዓን ኩሎም ሙተጀኒዲን ቶም፣ እብ ቴሌግራም ልትሃገው ያኒ። ምሕ ከምሰል ሐስላ እሎም ክለ ቦሊስ ልትሃገው ያኒ። ፈመካይን አለቡን ጠብዓን ለያም ለሆይ መካይን ይገይሽኒ፣ መንዝላ ይተሓልፍኒ፣ ዝለ 60 ኪሎ ሜትር ተ። ፈእሊ እስተሽሀዳ ልብሎ ወምሰ እግል ልንስእዎ ከምሰል ህቱ ባጽዕ እግል ለተጅሆ ከምሰል ህቶም ለስእልዎም፣ ያኒ። መን ለስእሎም? እሊ ዕራፈለ ለሀላ፣ እግል እሊ ለስእል ወእሊ ሕርጊጎ ለሀላ፣ እግላ ሸባብ ለስእል፣ ያኒ። ፊ ነሃየ ልብሉነ፣ ሐን ተልሄ እንደ ሀሌነ ነዓው ዲብ ገበይ ብጠሮ፣ ዲብ ጽርግያ ብጠሮ፣ ግምሕት እንዳይ ሊጊስ። ባጽዕ እንዳይ ለአትዉ ገናዘት ናሉ፣ ፈዲብ ገበይ ንብጠር ወለአንስ ሕለት ደናኪል ትበህለ ዐለት፣ ህቱ ምነ ፋግር ቱ፣ ምን ሕለት ደናኪል ውል ዲቡ ጸንሐ ነብሮ ዐለ። ጠብዓን ምን ህቱ ባጽዕ ቱ ሽቅሉ፣ ላኪን ሕለት ደናኪል ዲብ ሕርጊጎ ሳክን ቱ፣ ሑሁ ዐዱ ዲቡ ጸንሐው። አስለን ህቱ ምን ወሰጥ ደንካልያ ቱ፣ ቲዖ ትበህል ዐድ ናሉ ወሰጥ ደንካልያ ቱ። ፈንኡሽ እንደ ሀላ፣ ሕርጊጎ መጽአ፣ ወምን ሕርጊጎ ቦሊስ ከተባ፣ ወቦሊስ ጸንሐ ጠብዓን። መጽኢና ወለአንስት ዲቡ ለዐለ ዲብ ክትብለን ተአከበ፣ መውዒታት ገብአ ወእሊ ተአከበ ዲብለ ጽርግያ። ንሕና ጠብዓን ሖጻ ፈይ ነብል ለመካይን እዘ በጥረ ጠዋሊ። አወል መ በጥረ መካይን፣ ግምሐት ተማም ነአምሩ፣ ያኒ፣ ወለድ ካን ነሺጥ ወወለድ ካን ምትዋድዕ ጸንሐ ወእዳም ፈቴ። ወሐተ ልብለነ ከማን እንቱም ፍንጉሕ ጄሽ ኤሪትርያ እንቱም ወእሊታት ወእሊ ወእሊ ልብል ባጽዕ ወቅት መጽእ፣ ምን ሽቅሉ ወቅት መጽእ፣ ፈእምብሊ ሕነ ንፈትዮ ዐልነ። ፊ ነሃያ እሊ ቴሌግራም ዘብጥ እስክ ባጽዕ፣ ፈናስ ደንከላይ ጸንሐ፣ ሐር ከማን ጀብሀት ቀትለ። ልልአሰፍ፣ ፈእሊ ቴሌግራም ዘብጠ ዲቡ ልብሎ፣ ያኼ ግምሕት ባጽዕ እግል ልንድኡ ሐዙ ዐለው፣ ወሸዐብ ዲብ ገበይ በጥር ሀላ፣ ፈሚ ንሰረፍ ልብሎ፣ ጽናሕ ልብሎ። ፈዐብደለ ጎቦ ልበሀለ ናስ፣ እሊ ናስ እሊ ረእሰን ዲብ ሀይለስላሴ ዘብጥ ልብሎም ዐዱ ቱ፣ ዲብ ዐዱ ክረዎ፣ ዲብ ዐዱ ልቀበር። ጠዋል ከርዎ ህቶም፣ ኸላስ ነወኮ ነወኮ ልብሉነ፣ ወርከ ወርከ ምን ለገበይ ሐደጎ፣ ኸላስ ግምሕት እግል ለሀብዎም ቱ፣ ህቱ እስክ መቤቱ ነድእዎ ለጀናዘት ወለመካይን ሐልፈ ጠዋሊ። ሐልፈያ እስክመ ባጽዕ፣ እሊ ሓክም ባጽዕ ቱ እሊ ዐብደለ ጉቦ። ጠብዓን ለአያም ለሆይ ሕካም እንቱም፣ ያኒ፣ ዲብ ደንካልያ ምን ገብእ፣ ዲብ ባጽዕ ምን ገብእ፣ ዲብ ሐተ አስመረ ምን ገብእ፣ ፈዐዲ ቀይሕ ምን ገብእ፣ እስክ በርከ ምን ገብእ፣ ኩሎም ሕካም ጸንሐው ኤሪትርይን ቶም። ሐተ ከማን ለአያም ለሆይ አነ ልዘከረኒ፣ ያኒ፣ እሊ ስፋፍ ሑሁ ቱ ወለ ሑቡሁ ቱ ማ ዓርፍ፣ ዲብ ሰምበልያ ምስል ጉላይ ክለ ጸንሐ ውላድ ጉላይ፣ ሳልሕ ጉላይ ወዐብዱልቃድር ጉላይ ልበሀል፣ ፈልትወዳደሮ ጸንሐው። ዲብ ሰምበሊ ዲብ ምን ትብሎ እግል ልፍገሮ፣ ዲኦ ወእስ ዲኦ እግል ልፍገሮ ያኒ። ፈእድንያ ዐማር ጸንሐት ወእድንያ ብኼር ጸንሐት። ፈብንየ ተሕትየ ኩለ ሰኒ ጸንሐት። ፈናይ ሐረከት ጠብዓን ለስር ናሎም ሚ ጸንሐ። ፈተንዚም ወዱ እንደ ሀለው ፈነዝኒቱ ሐቆመ ሸወየ ሐቆ ገብአኮ ለዳም እሰኣል ወሊታት፣ ፈሸዐብ ምስል እንደ ጀምዐው ስሮም እንዳ ልትፈዳሕ ምስል ሸዐብ ጀምዐዩ ጸንሐውኒ። አወል መረት ቀርየት መጽአዎ ምን ገብእ ነፈር ነፈሬን ቶም ህቶም መጽኦ አፍራድ ቶም ጀንድዎም፣ ወለአፍራድ እግል አፍራድ ጀንዶ። እምብሊ ሰብዕ ነፈር ምኑ ሐልፍ ኢጸንሓኒ። ወአስለን፣ ያኒ፣ ነፈር ተአሰረ ሰማዕነ ኢነአምርኒ፣ አው ነፈር ሕኩመት አመረቶ ሰማዕነ ኢነአምርኒ። ፈእዘሎም ለጀማዐቱ ለተርፈው፣ ጠብዓን፣ ስር ሽወየ ሓለፍክዋ። ስር ሀቱ ሰበት አምሮ ጸንሐ፣ አቅበለው ህዘህቶም። አቅበለው፣ እስክመ ሽማል አቅበለው እዚ። ፈለቀርየት አነ ዲበ ለወለድኮ ዲበ መጸው፣ ምና ደርመለ ልብልዎ፣ በዓል ሕርጊጎ ዲቡ አቅበለው ለሸዐብ እሊ ወደዮም። ጠብዓን መሳሪፍ አምጽአ እግሎም ወስከር ወቀጠፍ ሻሂ ወባኒ ወእሊታት አምጽአ እግሎም። ፈዲቡ ጸንሐው። ወሪፍ ከማን ይአምሮኒ። ምሽክለቶም ከማን ጅባል እግል ሊጊሶ ብዙሕ ኢቀድሮኒ። መዲነት ዓብያም ቶም። ፈዲብ እሊ ሐዋሊ ሸሀር ከልአው። ባዕደ ሸሀር ቅዳም ወደው እግሎም ወእስክመ በርከ ተጀሀው ጠብዓን። እሎም ጀማዐት እሎም ናይ ግምሐት ያኒ። هو طبعا استشهد، ላኪን ሚ ተ ለደንካልያ ንድአቶም ግትንድኦም ተሐዚ ለዐለት፣ ሀል ሐረከት ተንዚም ግትሂደ ተሐዚ ዐለት ዲብ ደንካልያ አው መሐዙ ዐለው። እሊ ስር እሊ እሙር ኢኮን ያኒ። ላኪን አወል ማቱ እስተሽሀደ ምኖም፣ ሐተ እድሪስ በጎኒ ከማን ሰአልክዎ ያኒ፣ ምስልነ ጸንሐ፣ ምስል ጸናሕነ ዲብ ደንካልያ። ሰብ እኮ እንተ ክፎ ጌስኩም ያኒ፣ ክፎ ጌስኩም ወሚቱ እንቱም እስክመ ጅኑብ ደንካልያ እተጀህኩም። እንቱም ያኒ እትጀህ ደርመለ ምን ተፈግሮ በአብሰጥ ሓጀ ዐዱ ኢአምረኩምኒ፣ ሐተ ከማን መዕረከት እግል ትግባእ ኢቀድረትኒ ወእሊ፣ ወዐዱ እግል ለዐሬኩም ወኢቀድራኒ፣ ወለሸዐብ ወሐብዔኩም ወዐለ። ፈእንቱም ላኪን ብዙሕ ጌስኩም፣ ሐዋሊ 100 ኪሎ ሜትር፣ 90 ኪሎ ሜትር እብለኒ፣ ንሕና ለአቅበልና ቡ እትጃህና ደንካልያ ጸንሐ። ላኪን ለአቅበልና ቡ አወል ማቱ እስተሽሀደ፣ ከላስ ያኒ እስር ፈሽለ ናይ ደንካልያ እግል ኒግስ፣ ወፊ ነሃየ ሸምሺ ጸብጤና መስኡልና ህቱ ገብአ፣ ናይቡ ህቱ ሰበት ጸንሐ፣ አቅበልና፣ ወፊ ነሃየ እተጀህነ ልብል። ፊ ነሃየ ጠብዓን፣ እሰአሎም እሎም ጀማዐት ቆት ጀብሀት ፈገርኮ ወእሊ፣ እብሎም እንቱም ፍላን ወፍላን ከፎ ትትሐረኮ ወዐልኩም፣ ፍላን ተሐረክ ወፍላን ልትሐረክ ወፍላን ልትሐረክ፣ ሐረከት ከምሰል ጸንሐው ወደሖ እግልዬ ጠብዓን። በርዶ ከማን ዓም 69፣ መሓሪ ደበሳይ ልብልዎ ዎሮ፣ ዎሮ ጸጋይ ልብልዎ፣ ትኩእ ልብልዎ። ዎሮ ስሙ ይዘከርኒ። ዎሮ ከማን ጸጋይ ሐረከ ልብልዎ። እሎም መጽኦ። ፈንትወነስ፣ ንትወነስ፣ ንትወነስ፣ ጠብዓን ሐረከት ከምሰል ጸንሐው፣ ወሐረከት ነዘመቶም ከምሰል ጸንሐት፣ ወሐረከት ከማን ተንዚም እሊ ከምሰል ወዐለ እግላ። ወአዳም ከምሰል ኢጸበጠ ምኖም፣ ማሕበር ሸውዓተ ትበሀል ከምሰል ጸንሐት ወእሊታት እሊ ልብሎ። ፈሐረከት ያኒ ስር ወዐለ እግላ። ብሰራሐ እተ ምደተ ያኒ አስክ 65፣ መሻክል አው ዲብ ብንየ ተሕትየ ለሐስለት አለቡኒ። ፊ ነሃየ ጀብሀት መጽኤት፣ ዓም 65 ጀብሀት ሐቆ መጽኤት፣ ጠብዓን ለእክትላፍ ናይ ተንዚም ናይ ሐረከት ወእክትላፍ ናይ ጀብሀት ለጸንሐ ሚ ቱ፣ ጀብሀት ኩሉ አዳም ምስል ጀምዖ፣ አዳም ምስል ጀምዐኩም ምን ገብእ፣ ላኪን ጀሱስ ጸንሕ አው ሕኩመት ተነዝሞ፣ እሙር ኢኮን ያኒ። ፈምስል ተነዝሞ ወፊ ነሃየ ዐዱ አጊድ ሰምዕ። ሐተ ዐዱ ከማን ሐተ አለቡመ ምን ገብእ፣ ጃሱስ አለቡ ምን ገብእ፣ ዲብለ ወረቀት ለሀ በልክን ጃሱስ መብዝሕ ይትረከብ ኢቀድርኒ። ላኪን ዐዱ አጊድ ሰምዕ። ወፊ ነሃየ እብለ ሸዐብ ክምሰል ጀምዐው ጽንሐው፣ መዲነት አተው ምን ገብእ ጀመዕኩም ወዐልኩም፣ ወከም ወዴኩም፣ ሚ ቤለውኩም ጀብሀት፣ ወሚ እሎም ሽፍተ ሚ ቤለውኩም፣ ወኢልታ ሰኣላት መጽእ ወረብሸት መጽእ። ፊ ነሃየ ለሸዐብ ዲብ መሻክል ወዲብ ነድ ወአሲር ሐተ እሎም ከለ ሳልሕ በሺር ወአላህ የርሐሙ አሕመድ ሼክ ፈረስ 25 ሰነት ሰጀነው፣ ያኒ 75 ተአሰረው። ፈበዕድ አልሐረከ ጀብሀት ክምሰል አተው ጠዋል እስር ተአመረ። ዐዱ ነስአዮም ወአስረዮም፣ ያኒ። እክትላፍ ዲብለ ተንዚም ሸዐብ ትነዝም እንደ ህሌከ ብዙሕ እክትላፍ ጸንሐ። ስር ናይ ሐረከት ወናይ ጀብሀት ለክተልፍ ጸንሐ፣ ያኒ ጠሪቀት ለተንዚማት ናቱ። ሚ እብል፣ ያኒ ግሚት፣ ያኒ ባዕድ አልመራት እብል፣ ያኒ ጀብሀት ጣለማ ሐረከት፣ ኩለን ለክልኤ ጣኢፈት ሐቆም ብተሳዊ በጽሐተን ጸንሐት፣ እግሚ አትሐዛ ሰሪዕ ጠልገት ክትልከፍ ወሰውረት ክትዐልን፣ ያ ከማን እግሚ ተንሲቅ ኢገብአኒ። ተንሲቅ ምን ገብእ ምስል ሐረከት፣ ያኒ ጣለመ ዲብ ሙርተፈዓት አጣኢፈ አልመሲሕየ ሐቆም ምህና ሸባብ ንዙማም ሀለው፣ ያኒ ዲብ ዳክል ክትሽቀ ትቀድር፣ ያኒ ዲብ ዳክል ክትሽቀ ትቀድር፣ ወሐተ ለንዳል ከማን ምትሳዊ ገይሽ። እሊ ኩሉ ዲብ ሰውረት ለሐስለ አዘማት እግል ልሕሰል ወኢቀድራኒ። ሰውረት ተንጠልቅ እንደ ህሌት 61 ኩሎም ቶም ሙስሊሚን ሌጣቶም ለወዐለው ጠብዓን። ምስል ሐረከት ተንሲቅ ምን ገብእ፣ እሊ ኩሉ መሻክል ወእሊ ኩሉ መሳይብ ወኢመጽአኒ እብል። እግሚ ተንሲቅ ወገብአ ወዐለ፣ ጣለማ ተንሲቅ ሀለ፣ እንተ ምን ኩሉ ጣኢፈቴን ጅኑድ ህሌከ፣ ፈዕዳም ሀለ ገልከ ያኒ። ላኪን 61 ምን አጣኢፈ አልመሲሕየ ክትከበት፣ ነፈር ከበተየ አለቡን ያኒ። እስክመ 94። 94 አርበዕ መንጠቀት ፈግረያ፣ አርበዕ መንጠቀት ፈግረያ፣ መንጠቀት ታልታ፣ እስክመ ሙርተፈዓት እተጀሀት። ሰራዬ ወአከለጉዛይ። ጠብዓን አወል መረት ከም አንፋር ጀነደው፣ ኩሎም ለክልኤ መንጠቀት ጅኑዳም ለጸንሐው 11 ነፈር ቶም፣ እስክ 68 ያኒ። ምኑ ለዐል ኢቤለው ወምኑ ተሐት ኢቤለውን ያኒ። ናዘከረው ቤለው፣ ሐምሳይት ኒደ ቤለው፣ ሐምሳይት ወደው፣ መንጠቀ ኻምሰ፣ መንጠቀ ኻምሰ ከማን ስዑባት ወዐለት እግላ፣ ብዙሕ እግል ልፍገሮ ኢቀድረውኒ፣ ወብዙሕ ከማን እግል ልከበትዎም ኢቀድረውኒ። ወፊ ነሃየ ከማን መሻክል ሐስለ፣ ናይ ወልዳይ ካሕሳይ አስወዕ መሻክል አው አዘማት መጽአት ዲብለ መንጠቀት ወመሻክል መጽአ ወገሌ ኢትዮጵያ ሰለመው ምኖም ወገሌ ሰፈው ልትበሀል። ከእሊ ኩሉ ተንሲቅ ምን ገብእ እሊ ወገብአ። ፈእሊ ኩሉ መሻክል ወኢመጽአኒ ገበይ ምስ ወዲ ዓዲ ለብሎ ንትግርኛ መስሎ እንደ ሀለው ገበይ ወትገይሽ ምስል ወድ ዐድ ወአንተ ሐብራ ሰኒት ያኒ ቀደምከ ለጸንሐ ምስሉ ጌስከ ምን ገብእ ፈ ፈምስሉ ተንሲቅ ወዲክ ሀሌከ ምን ገብእ ለገበይ ከማን ትስህል እግልከ እንተ። ላኪን ኩሉ ሚቱ ለትርኤከ ግለ ሸዐብ ሐስብ ክሉ ዐለ ለቡኒ። ሎይ እንደ ሱልጠት ናይ ልጽበጥ ዐሬቡ። አው ወርክዮ ወአነ ገይሽ ካነቱ። እሊ ቱ ለጸንሐ ወእሊ ጠብዓን እሊ ንርእየ ለህሌናቱ መሳይብ መጽአ። ወአስክ እለ ኤሪትርያ እት መሻክለ ህሌት ያኒ። ወሐተ ከማን እዘ በጽነህ ለህሌነ ደረጀት ሚቱ ለምን ትብሉ ናይና። ፊ ነሃየ ከም ወጠን እግል ንስበት ቱ፣ ያ ኢማ እግል ንስበት ኢኮኒ። ያኒ በዲር ለጂል ምን አርብዒናት ለጸንሐ አስክመ ተማኒናት ጂል አብ ኖሱ ሰውረት ለፈግር ቱ። አቅብል እንዴ ቤልኮ ለለቀብል ኢኮኒ። ኢለቀብልኒ፣ እለ ልብለካ አነ ሰውረት ፈግር። ላኪን ምን 84 ሰውረት ለፈግር አብ ኖሱ ይዐላኒ። እለ እብ ቀስብ ትጀዶ ወበጥረ እግልከ ምን ገብእ በጥር፣ ኢበጥረ ምን ገብእ ከማን ሀድገካ ወገይሽ ምንከ ያኒ። ከእሊ ሚቱ ምስል ንዳል ጠዊል ለአዳም ከማን ምን ትገብእ ገይሽ ለሸዐብ ወለ ሸዐብ ሸተተ ጠብዓን። ገሌ ሱዳን አተ ሐተ ከማን ምን መርተፍ ሸዐብ ብዙሕ ለጀአ። ጣለመ ሸዐብ ልጁእ ዲቡ ገብአ ወዐደድከ 3 መልዮን ቱ። ግቱ ሐቱ፣ ሐተ ለልትወለድ ክሉ ሐቱ፣ ለለሀደ ለቡ ዲብለ ዐድ፣ ወለሐጸ ለቡ ዲብለ ዐድ፣ ክሉ ልጁእ ገብአ አዳም፣ ወለሰውረት ከማን አዳም እብ ኖሱ ልመጽእ ሰአነ ዲበ፣ ወዲብ ይአስ እንዴ ልትከሬ ልትከሬ እሊ ገብአ። ሀደ እሊ መኸጠጥ ጸንሐ፣ ያኒ፣ በልክን አዳም አምሮ ይዐላኒ፣ ሸረክቱ ጋብእ እግልነ ለጸንሐ፣ ወእሊ ሸረክ እሊ፣ እስኪ። እድሪስ ሀሌከ? ብርሄራይ ይሰማኒ ሀሌከ? አይዋ፣ እደ ደቂቃ፣ ዲብለ ዲበ መውዱዕና አክተር ሓይት እሊ ግኒደ ዲበ መውዱዕ ናይለ እትምነ፣ ያኒ፣ ለመንጠቀት ናይ ለሸባብ ዲበ ፈትረት ለሃ ፈትረት እብ ስላሕ ለፈግረው እትጃህ ደንካልያ፣ ለወቅት ለሃ ሰነት ከም ክምሰል ዐላ፣ ወምኑ እንተ ለወቅት ለሃ ዕምርከ ከም ክምሰል ዐላ፣ ወከፎ ክምሰል አልተሐቀ፣ ምኑ ዲብለ ዋስል እግልነ ሽወየ ከዲ ዲበ ታሪክ ከብር፣ ዲበ ታሪክ ረክዝ፣ እግተ ሽወየ አዳም እግል ሰጅል ንቃጥ እግል ሰጅል። እስኪ ድገመ። እብለከ ለኮለ መጅሙዐት ናይ ከረ ገምሒት ወከረ ሸምሲ ለስላሕ እትጃህ ደንካልየ ለፈግረው እበ ወቅት ለሃ ሰነት ከም ክምሰል ዐለት፣ ምኑ ህዬ፣ እንተ ለወቅት ለዲብ ከም ዕምር ዐልከ ወከፎ ክምሰል አልተሐቅከ፣ ሐቆ አልተሐቅከ ሐተ ለጀማዐት ለትረክቦም ለዐልከ ዲብ ሜዳን፣ ዲበ ታሪክ ረክዝ እግልነ እግል ንቃጥ ንሰጅል፣ ወምኑ ምነ ይምክን ንቃጥ ታሪክየ፣ ለአኑ ዳኢመን ዲበ ታሪክ ንቃሽ ገብእ ወህግየ ገብእ ወሙጋለጣት ገብእ፣ ፈይምክን ንቃጥ እንደ ሰጀልነ ምኑ እግል ንሰአል ሐሬት ያኒ። ህቶም 63 ፈግረው። 63 ፈግረው። أنا كنت صغير أيام ذاك. أنا مولود 64. 54، عد أنت منها። ሰምዓኒ ኣለካ? أيوة، واصل إدريس. أنت من مواليد 54 أنت، ومنه هي سنة 67 التحقك። ለፈትረት ንኡሽ ዐልከ መረ። ምን እለ ፈትረት እለ ዝክረያትከ ዲብ ሰውረት ወሙቃትሊን ለእግሎም ረከብከ፣ ወምኑ ፈትረት ናይ 68 ከማን ዓምረት ዐለት፣ እብ መዓርክ ልግባእ፣ እብ እንጃዛት፣ እብ እንትሳራት ልግባእ፣ ዲብለ አያም አልውሕደት ሱላስየ፣ ዲብለ ፈትረት እለ ምነ መንጠቀት ለምኒሀ ፈገርከ ለምኒሀ አልተሐቅከ፣ ወሚቱ ለዝሩፍ ለእግልከ ሳዐደት እግል ተአልተሐቀ ወካን እግልከ እሕሳስ ወጠን ወዴት ዲብከ፣ ዲብል እንደ ረከዝከ ምኑ ዋስል እግልነ ዲበ ታሪክ እንደ ለንቃጥ ንቃጥ እንደ ዘክር። ላ፣ አነ ሻርሖ አነ። በዲር ሻርሖ አነ። እዚ ወቅት እንዳይንንሳ፣ ይመስለካ፣ 58፣ 68 እስከ 69፣ 68፣ ያኒ መሽሩዕ ዲባ፣ ወደናኪል ሸወየ አንፈሰለው፣ ወለአንፈሰሎ ለሐድገዮም ጠብዓን መሻክል ሰውረት ያኒ። ፈአንፈሰለው 69 ደሐን ግሩም ጸንሐት። ፈ68 ተክሊጥ الوحدة العامة ዲበ እንዲ መጽእ ሙቃትሊን ምግበይ ጸንሐዎም ወጠዋሌ መዓርክ ገብአት ወማይ ደፍነው ምኖም ወመሻክል ዲበ አተው ወመአሳት ወእሊ ሐስላ። ፈኩሉ ሚት እሊ ሐታ ቶም እንፍሳል ያኒ ዲብ ውጀት ነዘሮም ይውዐላኒ፣ ላኪን التمرد جاء من الجبهة يعني። دائما قيادات يعني مسؤوليات تتحمل ይገት ምን ገብእ تمرد الناس لكل تمرد መጽእ ለዐለ ምንቱ من قيادات يعني። ፈእቶም طبعا ፊል እሊ ህይ እሊ ዮም ኢኮን፣ ያኒ በዲር ምን በዲር ጸንሐ። እንሳን ያኒ እዛዓት ለንደን ለታብዕ ጋር ምን ገብእ እግል ለአምሮ ቀድር ያኒ። ፈፊ ዘማን ሚ ጸንሐ ጥላብ ገሾ ምን ጀቡቲ አው ምን ኢትዮጵያ አው ምን ኤሪትሪያ ፈሎም ልትዋጅሆ ያኒ። ልብሎ ያኒ እሕሳስ ቦም ያኒ ዐፈር አልኩብራ ልብሎ። ዲብ እሊ ልም አቱ ያኒ አው ዲብ እሊ አቱ። ፈህቶም እግል ለንፈስሎ ውጀት ነዘር ናሎም ይዐለትኒ አው እክትያር ናሎም ይጸንሓኒ። ላኪን ነፈር ሐንቲ ምን ቅያደ ዲብ ካርጅ ለወዐለት ክልመት እኪት ለክፈ። ያኺ ቤለ እለ ደንካሊ ያኺ እክል መሰደስ ትገብእ ለንፈስሎ ሐዘሎም ገብእ ግሚ ለንፈስሎኒ ቤለ። ወአንፈሰለው ምን ገብእ በልክን ሰሀለት ምሰለቶ ትገብአቱ። ደንካሊ አንፈሰለት ምነ ምን ገብእ ኤሪትሪያ፣ ኤሪትሪያ ህሌትኒ ያኒ። ምን ግለ ትረፍ ምናት ኤሪትሪያ። ምስል ደንካልያ ከማን ኤሪትረ ገአት ምን ገብእ መን ከምስልሃ ያኒ። ፈእላ አሰረት ዲቡ ምሳን ዑድ ቅያደት ለጸንሐ ወጠዋሌ ሙዕተመር ኢሐድራኒ ናይለ ሐምስ ለገብአ ዲቡ ናይለ ሐምስ መናጥቅ ውሕድ ራስየ ወለ ክልኤ መንጠቀት ጠዋሌ ህቱ ደንካልያ ጌሳ ወሸዐብ አከበ፣ ሸዐብ ቶም ጠብዓን ለሓርቡከ፣ ሸዐብ አከበ፣ ጄሽ ወዐለ እግሉኒ፣ ከራብጥ ቶም እግሎም። ወከም እስተሽሀደው ምኖም፣ ከም ጀረሐው ምኖም፣ ምን ድምኖም ምስኪን፣ ለልአሰፍ፣ አሕመድ ዲን እስማዒል፣ ምን እሊ ኩሉ መሻክል ፈግረ፣ ዲቡ እስተሽሀደ። ዲቡ እስተሽሀደ። ፈዳኢመን ምን ሙቃትሊን ኢኮን ለመጽእ መሻክል፣ ምን ቅያደት ትመጽእ። ወፊ ነሃየ ልጠወር፣ ልጠወር፣ ልጠወር ወዲብ ካልእ አቴ ያኒ። 68 فيها مأساة على الديبة. وطبعا ثورات كلها مأساة، يعني ثورات ዕለ ለብድ ይባኒ። ላኪን ነሃር ሓንቲ ትሰሓቅ፣ ወነሃር ሓንቲ ተሓዝን፣ ወነሃር ሓንቲ ትሰሓቅ፣ ወነሃር ሓንቲ ተሓዝን። ሰውረት ኣንብሊ ትገይሽ። እሊቱ እሊ ለጸንሐ። ዳኢመን ሰውረት መሻክለ ብዙሕ ቱ። እለ ቅያደ ሐኪመ ኢረክበት ምን ገብእ፣ ፈእሊ ኩሉ ለሐስለ ዐደም ሱእ እንትብሎ ቱ፣ ያኒ ሱእ ፈሀም ቱ ዐለ ያኒ። ሐታ ከማን ያ መናጥቅ ከማን መሻክል ጸንሐ ከማን። ኩሉ መንጠቀት ሪሐት ይዐለትኒ። መንጠቀት ሐንቲ አቴት ምን ገብእ ተው ልብልዋ፣ ምን በረ ቃእድ መንጠቀት ሐንቲ መስኡልየት አለቡኒ። እንተ ተውጂህ መጽአከ ምን ከሰላት ተውጂህ መጽአከ። ከረን እተ ልብሉከ ከረን ተአተ ዲቡ ጸሓዱ ጽንሐካ፣ ከሚን ወዲ እግልካ ወኸላስ ያኒ ደምከ መይት። ባጽዕ እተ ልብሉከ ተአተ ዐዱ ጃህዝ ጸንሐካ። ዐዲ ቀይሕ እተ ልብሉከ ዐዱ ጃህዝ ጸንሐካ። እሊ ኩሉ መሻክል ጸንሐት ያኒ፣ ኩሉ መሻክል ዘይጸንሐት ኢኮን ያኒ። ሰውረት ዳኢመን መሻክል ተትገይሽ፣ ቅያደት ሰኔት ረክበት ምን ገብእ፣ ተውጂህ ለበይ ረክበት ምን ገብእ፣ ወፊ ነሃየ መሻክል ትወድቅ ያኒ። አነ ዝል ክምሰለ ሸረሕኮ ያኒ፣ ብእክትሳር ያኒ፣ ምንለ ፈዕሪ ለዐልኩ ሕልም ወለ ሚቱ ወለ እስኪ ጠብዓን ሐር ትወዳሕ፣ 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 ትወዳሕ እግልዬ። ወፊ ነሃያ ለጀማዐት ጠብዓን ዲቡ ለጸንሐው ሰውረት ረክቦም ልትወነስ ወሊታት እሚ ተትሐረኮ ዐልካ፣ ሚቱ ለሐረከት ለጸንሐት ወከፎቱ ወሊታት ትብል ወፊ ነሃያ ግትአምሮ ትቀድር ያኒ። ወበዕድ እናስ መጽኦ ዲብ ሰውረት ትትወነስ፣ ፊ ነሃየ ተአምር ካን፣ ምንዶይ ትነስእ፣ ምንዶይ ትነስእ፣ ምንዶይ ትነስእ፣ ምስለ ትርእዮ ለዐልከ መዕሉማት ገብእ እግልከ ያኒ። ፈእለ ተንሲቅ ግሚ ገብእኒ እብለ ህሌኮ፣ እለ ናህልየተ ያኒ። ተንሲቅ ምን ገብእ፣ ዲብ እሊ መሻክል ወኢወደቅናኒ። ሀደ ረአይ ህወ። ገበይ እቶም 4 ሰነት፣ 3 ሰነት ቀደምከ እንዴ ነዝሞ ጸንሐው፣ ቀደምከ እንዴ ዕርድ እንዴ ጃሀዞ ጸንሐው። ፈለፍክረት ናሎም እኪት ይውዐለትኒ ያኒ። ጣለመ እስክ መ ቦሊስ ጻብጣም ዐለው፣ ወሸዐብ ጻብጣም ዐለው። ዓሙድ ፈቅሪ ናለ ሕኩመት ጻብጣሙ ዐለው። እንተ ምን ስፍር በደ አሌከ ወህቶም ላኪን ዓሙድ ጻብጣም ዐለው። ሌሽ ትደይዕ ለዓሙድ ዳ? ምን ለክተአት ሐስል ለዐለ እሊቱ። ሰአል ለቡ ሰአል፣ እሰአል ሐዘን ገብእ። እብ እድሪስ፣ እደ ምነ እሊከ፣ ያኒ፣ ዲብ 68 ለሐስለ፣ እሊ ምነ፣ ያኒ፣ ምነ ማዕሉማትከ፣ ምነ አሕድ ርኤክ፣ አወል አህሊ ምዶል እስትብዱይቱ። ያኒ፣ አወል ማዕረከት አህልየት ለልትበሀል ወሌታት ማ ቤን ሕድ ሕድ ምዶል ሰነት ከም እስትብዱይቱ። ንስር ዐሌታን አስእለት ጀማል ኢትክተቦን ሰኦል ጠዋሊ። አወል መዓርክ አህልየ ምዶል እስትብዱይቱ፣ እግለ ንኩንደ ሸርሐከ ካልእ ዲብለ ናይ ሰነት 67 ለሳደፈ ለናይ ከረ ወልዳይ ካሕሳይ ትምትም እንደ አበልካ ሐለፍከ፣ ህቱ ሐቆ ሰለመ ሐሬታን እዕዳማት ሐስለ ዲብ አውሳጥ ናይ ውላድ ሙርተፈዓት፣ ይምክን ለዐደድ ምን ተአምሩ ዐደድ ከም ክምሰልቱ፣ ክመ ልትበህል ቱ፣ ዕሽሪናት፣ ተላቲናት፣ አርብዒናት፣ ኸምሲናት ወላ ዐደድ ሑድ ቱ፣ ናይ እለ 67 ሐቆ ወልዳይ ካሕሳይ ለገብአ እዕዳማት አው ካን ተስፍያት፣ ህታ ወቀደማ አወል መዕረከት አህልየት ምዶል እስትብዲት ክምሰልተ፣ ያኒ እግለ ወሸርሐከ እግልኒ። አነ እግል ኢበለከ ዓድል፣ ያኺ እሳስ ሰውረት መሲሒ ልትበህል ይዐላኒ። 61 መሲሒ ልትበህል ይዐላኒ። እግሜ አነ አርበዕ ነፈር ምስል ዐዋቲ ለፈግረው ፈገርና ለልብሎ አርበዕ ነፈር ራኩብ አነ። አርበዕተ አንፋር። ኦሮ ዲብ ሳወ ራኩብ አነ። ክልኤ ሰነት 70 ዲብ ጀብሀት ዲብ በርከ ራኩቦም አነ። ወዲብ ከሰለ ራኩብ አነ። ነፈር ኢወዐላኒ። 64፣ አርበዕ መንጠቀት ገብአያ። መንጠቀ ልኡላ፣ መንጠቀ ታንያ፣ መንጠቀ ታልታ፣ መንጠቀ ራብዓ። ለሀ ረሰዐወ ናይ ሐማሴን ለቤለወ ሐር ረሰዐወ፣ ጀማዐትነ ረሰዐወ ያኒ። ቡኖም ሰተው ወሐልፈወ ያኒ። ሐር ሐቆለ ቡኖም ሰተው ዘከረወ፣ ያኸ አንቱም መንጠቀት ረሰዐ መሌነ ቤለው። ፈአርበዕ መንጠቀት ከወነያ፣ አርበዕ መንጠቀት ሐንቲ ናይ ዑማሮታ፣ ሐንቲ ዲናይቱ፣ ካልኣይት ዑመር እዛዝቱ፣ ራብዓይ ዐብዱልከሪም ቱ። ዐብዱልከሪም አተጀሀ፣ አነ ዑድ ለክ በአስማቶም። አተጀሀ እስክመ ደምበላስ። ምን ደምበላስ ጀሀ ሰራዬ እግል ልፍገር፣ ምን ሰራዬ እስክመ አከሎ ግዛይ እግል ልትከሬ ፈግረ፣ ፈግረ ጠብዐን። እሊ ማዜት ልትሐረኮ ለህለው ዘ 65 ቱ ያኒ። ኦሮ እቦይ ባሻይ ልብልዎ ናስ፣ አለ የርሐሙ፣ ሞተ ምስለኒ ዘ። ምን ደምበላስ እግሉ ረክበ። ኦሮ ተስፋ ህይወት ልብልዎ። ኦሮ ምስተሸዳ ከማን ስሙ እግል ልዘከራቱ ሐዋሌ አርበዕ ኸምሰ አንፋር ምን ደምበላስ ረክበ። ምን አከለ ገዛይ ለመጽአዎ አብርሃም ተወልደ፣ ተወልደ እዮብ፣ እሎም ተቅሪበን ሐዋሌ ስተ አንፋር፣ ሱሳይ ምን ትብሎ ፋግር፣ 68 ፋግርቱ እሎም ረክበ። 11 አንፋር ቶም ጸንሐው። መንጠቀ ልካምሳ 60 ለልትበሀል ወ50 ለልትበሀል ወ100 ለልትበሀል እሊ ክዝብት። መንጠቀ ራብዓ አርበዕ ነፈር ወዐለው እግለ። ምን ለአርበዕ ነፈር ዎሮ ሐሰበላ ልብልዎ፣ ዎሮ ዳንኤል ልብልዎ፣ ወክልኤ ሑቶም። እወል ሐሰበላ አቅበላ፣ ሐቆሃ ዳንኤል አቅበላ። እዚ ሐሰበላ ማ ዓርፍ ሸ ከምሰል ሀለ ይአምርኒ፣ ላኪን ሰሚዕ እብል ዳንኤል ልትበሀል እዚ ኤሪትርያ ሀለ። ኤሪትርያ ሀለ። ወዘሚል እስያስ ጋቢት። ወለክልኤ ለዎሮ ምስለኒ ውሕደት ሰላስየ እስተሽሀዳ፣ ወለዎሮ ማ ዓርፍ። ፈመንጠቀ ታልታ እለ መንጠቀ ካምሳ 75 ሐር ከወነት ያኒ። ወምን ለአርበዕ መንጠቀት ከወነት። ምነ ከወነት። እለ አርብዒናት ወኸምሲናት ወእሊታት ለትበህለ እስትቅባል ናይ ጣኢፈ አልመሲሕየ ኢወዕላን ዲብ ሰውረት። አወል ማ እሊ ገብአ ሀይለስላሴ ዐረብ እግል ሊደውኩም ቱ፣ እሎም ዐረብ ቶም፣ እሎም ከምን ቶም፣ እሎም ከምን ቶም፣ እሎም ከምን ቶም፣ ሸዐብ ፊ ከበሰ ኩሉ አስተንፈር። كده بسألك يا أستاذ، ممكن منطقة الخامسة؟ ምን እንተ ዋስል፣ ዋስል። ፈመንጠቀ ልካምሰ ለጸንሐው ፊ ነሃየ ኢትዮጵያ አቅበለው። ሀቱ ምን ከሰለ ጋይሽ። ምሽክለት ወዐለት እግሉ ልትበሀል ምስል ቅያደ ሰውርየ ወጋይሽ ወከሰለ አቅበለ ምስል አዲስ አበባ ጌሰ። ፈበዕደ ምንሆም ምን ከሰለ ለጌሰ። ፈአነ ርኤኮ ዲብ ጀሪደት፣ ያኒ ለመረት ለሃ ጀሪደት ዲብ ጀሪደት አፍገረዎም ወዐለው። ለርኤናሃ ጀሪደት ፈለንሲስ ጻብጣም ቶም። እሎም 10 ልግብኦ፣ ሰማን ልግብኦ፣ ማ ተዕርፍ። ፈለንሲስ ጻብጣም ቶም። እሊ ፈለንሲስ እሊ ሀል ዲብ ሰውረት ስውራሙ ቶም አው ምስሎም አተው ቡ ማ ተዕርፍ። አነ ለመንጠቀት ዲበ ይዐልኮኒ፣ ያኒ። ፈለ፣ ያኒ፣ ለተርፈው ሕሻል ሰፈዮም። ሕሻል ምን ትብሎቱ? ናእብ አልመንጠቀ ጸንሐ። ከም ቶም ለሰፈዮም ቤከ ምን ገብእ፣ ማ ይጂቡ ለከ አልዐደድ፣ ያኒ፣ ክለ ልግቡእ፣ ሰለስ ልግቡእ፣ አርበዕ ልግቡእ፣ አርበዕመ ገአው ምን ገብእ መጅሙዐት ቶም፣ ያኒ። ዲብለ ዘመን ለሆይ መጅሙዐት ቶም፣ ያኒ። ሕሳል ምን መድፍዕየት አምጸዮም፣ ምን መድፍዕየት ጸንሐው፣ ወሕሳል ሰፈዮም ልትበሀል ጸንሐ። ፊ ነሃያ እስያስ ወአብርሃም ተወልደ እሎም ገአው ዲበ። አመ መሲሕይን ብዝሓም ጸንሐው ልብለከ ሬን፣ ሐተ ዲብ መንጠቀት ታ ዲብ ካምሰ ለዐለው ከላ ወሮ ጸጋይ ልብልዎ፣ ወሮ ከማን፣ ጸጋይ ዲብ ሸዕብየት ወዐላ እስተሽሀዳ። ወሮ ብሎ ከማን ዲብ ጀብሀት ጸንሐ። ፍራድ ተርፈው ምኖም ገብኦ፣ ያኒ፣ ላኪን ብልዐደድ እሊ ለልትሀደግ ኢኮን፣ ያኒ። ልትሀደግ ኢኮን። ያክ መንጠቀ ካምሰ ዲብ ሐማሴን ኢገሴትኒ። ሪዕ ጣረዘወ ምን ለመንጠቀት። ወፊ ነሃያ መንጠቀ ራብዐ እሊ ከለባረራ ቅፍሩላ ሽዕብ እግለ ሐድገቶ። መንጠቀ ራብዐ ደንካሌ ጌሰት። ደንካሌ ሰበት ጌሰት። ጠብዓን ክለ መንጠቀት ተን፣ ጠብዓን ደንካልያ ወበሐር አልአሕመር يعتبر اثنين منطقة يعني። ክምሰል መንጠቀት ታልተ ሰራዬ ወኮሎጎዛይ ዲብ ክለ እቅሊም ጸንሐት። ራብዐ ከማን ደንካልያ አምተደት ወእሊ እግል ካምሰ ሐድገቶ። ለመሻክል ለጸንሐ አይ መንጠቀት ክተአቴከ ኢትቀድርኒ። ክተአቴከ ኢትቀድርኒ። እሊ ሕዱድናቱ ልብሉከ። ፋቶም ጌሰው ጠብዓን መንጠቀ ራብዐ ሐድገት እግሎም አስክ ማ ውሕደት ሰላስየ ዲቡ ነብሮ ዐለው ያኒ። እሊቱ ያኒ። ወደሐት እግልከ ምሽ? ኦኬ። ለንሽያ፣ አዘ ምን ተሐዘ አዘ ጽበጥ الميكروفون، لكن غلط يعني، ሚሊሻት تفضل ለንሽያ። ሚሊሻት ሐርቡ። لأن نفر للسؤال على، تفضل. لا، السلام عليكم ورحمة الله وبركاته. أنا لا እሰአል ዐልኮ፣ እሰአል ዐልኮ፣ የሚት መስለካ? መንጠቀ ልካምሰ፣ 65 ፈግረት ክምስሌዩ ሰምዔኒ፣ ከእግለ እግል እትአከድ እበ እንዲኮን፣ አነ እግል እስማዕ ደስ እብለኒ ብደል እትሃጌ፣ ወፈደሉ ልመክረፎን፣ ወሰላሙ ዐለይኩም። ለኢሰምዐኮካን ሰነት ከም ቤካ? ሰነት ከም ቤልከ? ሰነት ከም ቤልከ? ላ፣ አነ ሰአልኮ፣ እሰአል አሌኮ፣ እንተ ቤልከ ሰነት 75 ፈግረት መንጠቀ ልካምሰ። አይወ። አነ እግለ እግል እትአከድ እቤ። አይወ። አይወ። ዋስል በገ፣ ማዕሌሽ፣ ዋስል። ሰነት 65፣ ስድ ይኩን ሊድ። እንተ እድሪስ ሰነት 65 ገስድ ዐልከ ምሽ ወላ? ኸምሰ፣ እ? 65 ገስድ ዐልከ ወላ 75? ህቱ ዲበን ለኽበጠ። لا، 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 لا። 64 ለአርበዕ መንጠቀት ፈግረ። አይወ፣ ከሐወ 65 ለሐምስ መንጠቀት፣ እተ 75 ሰነት መንጠቀት ከረዋ ወለመንጠቀት ፈግረ። ርሱዓመ ዐለው ያኒ በዲር ወለኒ። ያ ረሰዐዋ ሐር ጀበነት ከረዋ። ኦኬ፣ ኸላስ፣ አሌት አነ 65። ኩስ ወዳከ ዘለንሽ አነ ክሬኮ ካን። በስ ግን ክመንተ ቤት ወዐብደለ ጸጋይ ወሰረቀ ባህታ ወዑስማን ዲናይ ወገብረሂወት ሕምብርቲ፣ መሐመድ ኑር ብሴሪ፣ ለመስኡሊን ኩሎም እግል ዐልብ እግልከ ቀድር። እግልሚ ተእኪደት፣ ያኒ፣ እንታመ ዐልከ ዲበ ገብእ፣ ላኪን 75 ዐለት ለወክት ለይ፣ 75 ይዐለትነ፣ 65። አሕለ ማይክ። ዋድሐት ደንሼ በስ ቀለጥ ናይ ሌት ናይ ዐደድ 65፣ 75፣ አማንካት ለሰበት ለህጌ ልሰጀል ሐሬታኒ ተውሲቅ ገብእ 65 ቱ ዲበ እሊ። እድሪስ፣ ያኒ፣ አይ፣ ላ፣ 75፣ ላ፣ ላ፣ 75፣ አዛ አስኔናሃ ደሐን ዲበ ዐደድ ቱ። እድሪስ፣ ያ ጀማዓ፣ ሱኣል ለቡ ከማን ዲቤ ትሕደጉኒ፣ እግል ታሪክ ለከስስ ወእግል እለ ዳኢመን እሊ፣ ወዐለይኩም ሰላም። እግል ልሰአል ቀድር፣ ያኒ፣ ደህ እንደ ረፍዓ እግል አው ከማን እሊ እግል። እድሪስ፣ እዚ ዲብ እለ፣ ትፈደል፣ ትፈደል፣ ኦሮ ደህ ራፍዕ አለ። السلام عليكم ورحمة الله وبركاته. هل صوتي مسموع؟ صوتي مسموع إن شاء الله. هذا حدا، لأنه طولنا ما قاعدين نخش على التوقات. سؤالي هو لجميع وبالخاص بريراي. يعني، أولا، هل اللي زلت قال اللي نحن أبطال ثورتنا أو ما حصل فيها في كل وقت اللي زلنا هو، هل من منفعتنا أو من منفعة، يعني، إقلا حراك لقبلها هلا بكل الجهات؟ وقلنا فعوت لنا بدير إن قواقلنا قلنا تهاجي ولخلط دي بالله العلا ولا ساح دي بالله العلا توكني تقني بل حتى ካልኣይት፣ መሰል መሰልካ ከዓልካ በሪራይ መገዲ ምስ ወዲ ዓዲ ቤልካ ከዓልካ። ላኪን ፊ መቃበላት፣ ዲብ መቃበላት ናይ ድሩዕ ምስል ስለ ጽሑፊ ናይ ኣምሪካ ለወደ ዳን ኮኔል ዲበ ትሸርሕ እንደ ህሌከ፣ አስለን ለሰበብ ዲብ ብዳየት ናይ ሰውረት ከምሰል ይዐላ እግል ትፍሀም ቀድር። ከግለ መቃበለት ናይ ድሩዕ ለወዳየ ሳምዐ ምን እንተ ኮይስ፣ ሳምዐ ምን እንተ እንተ ትወስብኮ እግል እሽርሐ እግልከ፣ ለአኑ አተንዚም አስሪ ምን በዲር ሙሴ ተስፈሚካኤል ወኢሳያስ አፈወርቂ ወሀይለ ድሩዕ እግል ሕድ ኢልጥለሞ እንዴ መሐለው ከምሰል ምስል ገይስ ዐለው፣ ወፊ ዳክል ተንዚም ጀብሀት ተሕሪር ተንዚም ከም ሸርሕ እግል እሊ ከፎ ትርእዮ እንታ፣ ወሀል እሊ ዛቱ ምነ ዲብ ተዳክል ናይ ጀብሀት ለዐለ ካልእ ትብለከ እንታ እንደ ዳለ ጸንሖ፣ ከረን እተ ልብሎከ አባይ እንደ ዳለ ጸንሖ፣ ባጽዕ እተ ልብሎከ አባይ እንደ ዳለ ጸንሖ፣ ዐዲ ቀይሕ እተ ልብሎከ አባይ እንደ ዳለ ጸንሖ ትብል ዐልከ። እለ ከማን ሽወየ ከፎ በህለት ቱ፣ ሀለ አባይ ያኒ ምን መቅደረቶም ወለዐል በህለት ካቱ፣ አም ተአምር ዐለ ዛት ግለሰብ ለእተው ለልትበለት ውላ ምናልከ። እለ ከማን ያሬት ምን ተሸርሐ ወሽክረን። አነ አወል ናይ ድሩዕ ይስምዐክዎን። ወለ ምን ሰምዖመ ከማን ሀደ ረአዩ ወ ሐዘል ይበል። ረአይ ኮን በሪራይ፣ ማዕሌሽ፣ በሪራይ፣ ረአይ ኮን እሊ፣ ከረም ነና ዐሬርብ መስለና ዐለ። ምንት፣ ማዕሌሽ። ጠይብ፣ ክሬካት በገ ሽወየ እሊ እንደ ወዴከ ከሐር እግል ሂዴ። እግልዬ? ላ፣ ላ፣ እግልከ ኢኮን፣ እግለ ነፈር ዕሉግ ሀለ ዲበ መክሮፎን። ጠይብ፣ እድሪስ፣ ለመዕሉማት እተ ለመዓርክ እንደ ገብእ ጠብዓን ለተዕሊማት ምን በረ መጽእ ዐለ ወለ ምነ ቅያዳት ናይለ መናጥቅ ምን በረ መጽእ ምን ዐለ ከፎት፣ ያኒ ሀል ያኒ ለመናጥቅ ድራሰት ገብእ እግሉ ዐለት ወለ እምበል ድራሰት ለተዕሊማት ሀል ነፉዙ ዐልኩም ለቅያዳት ለናይኩም ለተዕሊማት ለምን በረ መጽኦም ነፉዙ ዐለው? ወእለ ከማን ምን መንጠቀት ዲብ መንጠቀት፣ እሊ ምን መንጠቀት ፍላን ቱ ዲብ መንጠቀት ፍላን ኢለአቴ፣ እለ ከማን አክተር ሓጀት ይምክን ዝያደ ወአብረህካሀ ከማን ኮይስ ሰኒ ቱ። ጠብዓን ኩለ ሐንቲ መንጠቀት በ፣ ጠብዓን መንጠቀት ናረ ተአምር። ፈእንተ ዲብለ ሐንቲ መንጠቀት ክትጊስ ኢትቀድርኒ። እሊ መምኑዕ ቱ። እለ ዲብለ መንጠቀትከ ተሐደደት እግልከ ተሐልፍ፣ ያኒ ጦፍ እንደ ህሌከ ትገይሽ ትቀድር፣ ምሽክለት አለቡኒ። ላኪን መንጠቀት ዲብ መንጠቀት ክትጸዓን ኢትቀድርኒ። አወለን ሸዐብ እግል ክለ መንጠቀት ክልኒ፣ ላኪን ኩሉ መንጠቀት ሕዱዳ በ። ኩሉ መንጠቀት ናለ ሕዱድ ሰበት በ ኢተሐልፍኒ ትብሎ ሐንቲ መንጠቀት። በስ ክለ መንጠቀት ጸንሐያ፣ መንጠቀት ራብዓ፣ ዲርመ ሻርሐ አነ እለ፣ መንጠቀት ራብዓ ወመንጠቀት ታልተ እለ ምስል ገሻ፣ ምስል ልትከለጣ፣ ወምስል ዳኢመን ሐረከተን ምስል ጸንሐት። ላኪን ዲብ ካልእ መናጥቅ ኢገሻኒ። ፈለአዋምር ገአለ ምን ገብእ፣ አዋምር ምን በራ ትመጽእ፣ ምን ቅያደ ሰውርያ ትመጽእ። ፈፍናያ ረፍዶ ዐለው ገሌሆም፣ ኢነአቴን ልብሎ ዐለው። ወዲ የጸንሐውኒ፣ ያኒ ኢናስበናኒ፣ ወሽቁል ብና ሌና ወሊታት ልብሎ፣ ወሐልፎ ለገበይ ጠዋሊ። ፍናያ ለሕተርዞ ገብአው። ከምሰለ በዲር እብ ቀፍለቶም እቱ ይጸንሐውኒ። ምን ህለምኩም ሙዳኸለት ለቡ ወለ ሱኣል እስትፍሳር ለህለ እግሉ? ምን ሀለ? በስ ሐንቲ ለረሰዕኮ ያኒ። ምን መስለካ? 69፣ መጅሙዐት ፈግረት። ስሬት አዲስ ትበሀል። ፈአና ለሻሀድኮ ዲቡ ተቅሪበን ለርኤክዎ ምን 40 ኢለ 45። ላኪን ለልትበሀል 300 ነፈር ቶም። እሊ እስያስ ለከትበዩ ቱ። እስያስ ከትበዩ ጀብሀት ክምሰል ሰፌቶም ወሊታት ወሊ እንዴ ቤለ ከትበ ዐለ። ላኪን ልልአሰፍ ጀብሀት ረድ ይሀበትኒ። ስኩት ምን ረድዕ። ረድ እግል ለሀቦ ዐለት እግሎም። እሊ ዐደድ ቱ፣ እሊ ዐደድ እሊ፣ እንሻለ ኢቀተለውማኒ ሊበሎ፣ ያኒ፣ ሀለው ሊበሎ፣ ወላ ካልእ እሊ ለሀቦ፣ ላኪን ረድ እግል ለሀቦ ደሩሪ ጸንሐ። ረድ ይሀበውኒ፣ ሀል ወሰከ እሊ ዐደድ እሊ ኢወሰካኒ፣ አነ ይአምርኒ። ልብእለ ወቀቱ መጅሙዐት ፈግረት ወአስክመ ሰለሙን ወዲ ማርያም አስክመ ካርዕ አብጸሐየ። እሕትማል ያኒ ሀለ ዐደድ ስዌድ ሀለ አምር ገብእ። هو زيادة أدرى مني። ንሕና ተክሊጥ ወቅት መጽኢና ንቤ ካርዕ ሀለው ቤለውነ ዲቡ ሀይአት ተድሪብ ዋድያም ሀለው፣ ወዲብለ ሀይአት ተድሪብ ዲቡ ሀለው ቤለውነ። ፈካርዕ ጠብዓን ንሕና እስክ ሰበር ንገሹ ዐነ፣ ካርዕ ጠብዓን ረዪም ቱ ምንነ፣ ላኪን ዐደዶም ከምሰለ እስያስ ከትበዩቱ ወለ ዓዳት ንሕነ ለረኢንሁ ቱ፣ ኣላሁ ልዓለም። ዝያዳ ሓየውቲ ሀላ፣ ስዌድ ዕዱ ቅያደት ጸንሓ፣ ወናስ አምን ጸንሓ፣ አምር ገብእ ያኒ። እሎም ቶም መጅሙዓት ምስል ክምየት እንደ ሀለው ለፈግረው። ቀደሞም ላኪን ክምያት ፈግር ይዐላኒ። ክምያት ለመጽአው ሐር 76 ወ77 ወ73 ከማን ሽወየ ፈግሮ ጸንሐው። ጠለበት ክምየት ክምየት ፈግሮ ዐለው። ላኪን ሐር ብዝያዳ በዝሐ ለዐደድ ያኒ 76 ወ77። ላኪን እብ ሰውረት በዲር ለዐለ ለቡኒ። እምበል እሎም ጀማዐት ምን ዐድረሶ ሰለሙን ለነስአዮም ወምን ቅያደት ውሕደት ሰላስየ ቅያደት ዓመ ለከበተቶም። ወለልአሰፍ የሀበውኒ ረድ እግሚት አነ ይአምርኒ። ሀሎ፣ ሰምዑኒ ሌኩም? ሶት ወዳ እሊ፣ አወል ሰላም እግል ኩልኩም ወሰላም እድሪስ። ናይ እለ ፍርቀት እዲስ ልብሎ 140 ልብሎ ወለ አሳስ ምን ከትብ ከማን ሰኒ ደልዮም። እግልሚ እቱ ከማን ለወክት ለህዝባዊ ግንባር ይዐለትኒ፣ ጀብሀት ተ ለዐለት፣ እቱመ ምስል ጀብሀት ዐለ መንጠቀል ካምሰ ዐለ። እስያስ ፈ 140 ልብሎ ክመ እድሪስ ቤለየ፣ እብ ክል ክልኤ እብ ሐምስ ሽወየ ተጋጥዕ ፈግር ዐለው፣ ላኪን ክምየት ለሓሪት ለመጽአት 140 ተ ልብሎ። እደሎም 140 ስላሕ ሀቡነ። ሕነ ቅወት ካፍየት ሕነ ስዋሕ ሀቡነ ክም ቤለው ዲብ እሊ ቃየቱ ንቃሽ መጽአ። ወእሎም ከፈት ፈደሐው ምስል ዐብደለ ጸጋይ ወገብረሂወት ሕምብርቲ ወመሐመድ ኖር ብሴር ሰለስ እሎም ምስል ገይሰ ዐለው። አዜ ዲብ ሰበር እንደ ህሌና ምን ሐማሴን ክም ከሬና ሰበር መጸና ሐሬ ምኖም ዎሮት ዐለ። አነ ኢነምሩን ወለ ለመስኡሊን አሙሪ ዐለውኒ። መን ተ? ወዐስከሪት ለአሙሩ ናይ ኢትዮጵያ ለዐላት ቤለው። አደግ መንጠሎን ዐለ እግሉ ካኪ ክምሰል እሊ ገመል መስል፣ ጨገር ገመል መስል ለቦየት ለሎኑ ለካኪ ለመንጠሎን እት ላብሱ እንደ ገልበዩ ዲበ መንጠሎን ምን ጅወ ከተብ ዐለ። አደ ክመ ቀምል ሀላ መስል ወላኪን ዴደባን ረአዩ ዲብ መንጠሎን ከትብ እብ ምሪኮላ ከሻፈት ያኒ። እደ እግል ከረ ዐብደለ ጸጋይ አላህ የርሐሙ መንግስተ ሰማይ የዋርሶ፣ ያኒ አሰአላ ለዴደባን ክም ኩልኩም አደ ሰፍ ብጠረ ቤለውነ ፊስከ እንደ ዘብጠው መናጥሊብክም አፍግረ ቤለውነ መታንቲ ሌጠ በጥረ ቤለውነ። ምየ ራብዕ፣ ምየ ራብዕ ዐለ ህቱ። ህቲ ክም አፍገራ አንሰርፉ ቤለው። ለመንጠሎኑ ክም ረአው ክታበት ረክበው ዲበ አሳሚ ናይ አዳም። ወልዳይ ካሕሳይ ወኸርቱሚ ሕጻን ጋሽ ቱ፣ ሰጅዕ ቱ፣ ወድ ጋሽ ቱ፣ ወዐብደለ ጸጋይ ሲቶም እንደ አስረው ላሊ ሰዓት 3 እንደ እንገይስ አነ ታርፍ ዐልኮ ተሃገ ልቡሉ ህቴ ተሃጋነ አባ። ወልዳይ ዲብ እድንየ ሀላ፣ ማይት ይሀላነ ለብዕዳም ላኪን ሐልፈው። ኸርቱመ አላሁ ዓለም። ምን እግል እሻረት እግል ሀበ ኸርቱም ዎሮ ስላሕ ሕቡእ ለዐለ እግለ ቆንስል ክመ እድሪስ ቤለየ እተ ቆንስልየት አሰአላ ለስላሕ ክም ኢትረከበ ጀፈት ኢትህዴከ ተሐድጋ ተፈግረከ አመረዉ። ምነ ቆንስልየት እንደ ልትከረ ሰለስ ምዕል እንደ ለትቃብል ለሐዘ ዐላ። ክም ተአከደ ሄኒ፣ ሰላም ወዐለይኩም ቤለ። ሰላም ናይ ሰውረት ሰላም እንደ ልብሉ፣ ለሰኪነት ምነ ሕልቅሙ አስክ ሕምብረ ተከረየ። ወኢሰካኒ። እንደ በጥር ጸነ ቦሊስ ላከው ቤለ፣ ቦሊስ ጸብጠው። ሐቆ ከም አወርሐት ቀሊል ዕስማን ሳሌሕ ሰቦ አፍገረዩ። ለጽቡጥ ለዐላ እግልዬ ዳገነውነ ኪድ ጊስ እንተ ቤለውነ አነ ሐለፍኮ ሞተ ወለ ሐድገዉ ህቲ ኢመጽአ ወህቱመ ገብአ ዲስተ ወህቱ አስያስ ምስል ለአምሮም ህቱ ምስሎም ዐላ፣ ዲብ ዐላ ፍርቀት አዲስ ፍዕለን በገለ ነፍደ ለዐውመ አማውር ናይ አስያስ ቱ። ለመስኡሊን ናይነ ለዐለው ኩሎም ምን ሱዳን ማጽአም ሐለፍቲ ቶም። ወሐቴ ምሮኒ ዲብ ኤሪትርየ ትግርኛመ ሰዕበት ዲቦም ዐለ። ላኪን ማሻአላህ ሰጃዕ ዐንዶም ወቴክቲክ ዐንዶም ወፉል ምስል እንግሊዝ ለዐለው ቶም ዲብ ሱዳን። እሊ ቲ ለአነ ረኤኮ ፍርቀት አዲስ ፍዕለን ሐሬ ምኖም ከም ወ20 ነፈር ምድር ማርየ አብጽሖ እንደ ቤለው እንደ ውክለ ዐስከሪ ለአከ ምስሎም እንደ ገይሰ እንደ ዐለው እንደ ገይሰ እንደ ትመየው ክም ተዕበው ሐረ ሰክበው። ኩሎም ሳክባም እንደ ህለው ለቀንጸውካ ለክለ ዐስከሪ ክለ መንዱግየቶም ከም ወ20 ነፈር ቶም እቶም ርኤ እንተ ለሰላም ናይ ጀብሀት ክነ ወዲ ቤለውን። እዴ እብ ረሰው አክባር ለው እግለ ክልኤ መንዱግየት ለቦም እግሎም እብ በን ጨፋለቀዎም፣ ሰሮም አቁርደት አተው ወሰሮም ጀብሀት ጻበጠቶም ወለቃተለቶም አላሁ አዕለም። ላኪን ሰሮም ዐሬት እቦም። እሊ ቲ ለናይ ፍርቀት አዲስ ወደሐንኩም። ሹክረን መንችያ። ዲብ ለትወሰኩ በከ እድሪስ ወላ እግል ንስአል ሱኣል ሀለ እንሰር? ግሩም አለ፣ በስ ግሩም አለ፣ ግሩም አለ። ዲብ ማርየ ይኮን። ምስክለት ለሐስለት ዲብ ርሳላት። ፈህቶም ምን ለመዐስከር ወዘዐዎም ወዲብ ፈሲለት ሐንቲ ዲበ መጅሙዐት ማ አዕርፍ ዐደዶም ይአምርኒ፣ ላኪን ለቅሰት ሓስለት ያኒ። ፈሰክቦ እንደ ሀለው ግለ መድፈዕ ጅብሬን ወቃድ መጅሙዐት ወመሳዕድ ብሬን፣ ጠብዓን ዲብ የሚን ወዲብ ይሳር ኪለ መንዱቅየት ሀለያ ምስል ብሬን ለሰክበ። እግል እሎም እብ ዕበን ዛበጠዎም ወእግለ ብሬን እግል ልስሐብዎ ሐዘው ለሕጻን ሞታ ጠብዓን ወእዲሁ ነሽፈት እግል ልፍግርዎ ኢቀድረው እግለ ብሬን። ወፊ ነሃየ እስክ መ አቁርደት እዜ ህቶም ቅርብ ምን ደብር ሳላ ጠብዓን ቅሩብ ከመስለከ ለበሪህ፣ ላኪን አተርሕቀት ጠብዓን ሰጊዐት ምትብተክቱ። ወቶም ቅርብት መስለቶም ትገቢእ። ወጠብዓን ደብር ሳላ ወእንትርእየ አቁርደት ቅሩብ ከለህሌት ትመስል፣ ምን ተሐት ከለህሌት ትመስል። ገሌሆም አጊድ ጸብጠዎም ወገሌሆም ንጋይ ጸብጦም፣ ገሌ ከማን አተው ምኖም መስለኒ። ነፈር ነፈር አተው ምኖም። ጠብዓን እሊ ሺእ ወሎም ቀትለው ጠብዓን። ሕኩም ልትሀየቦም ጠብዓን። ላኪን እብ ዕዳም አጌሰው። አው ከማን እስያስ 300 ትቆት ልብል ተውዲሕ እግል ለሀሌ ዐለት እግሉ፣ ያኒ ነፈር ከትቡ ዐለ፣ እስያስ ከም ቀትላ ወምን መንካዕ ወሊታት ሰአሎ፣ ያ አኺ፣ አስአሉ ሩሕ ከም ቀተልተ ግሉ፣ እንተ እዛ ራጅል ሩሕ ዐለ እስያስ ወአስአሉ፣ ሌሽ ተስአል ዐሻኒ? ላ፣ እድሪስ ደቂቅ ለክቱብ ለላ ነገር ልስአለከ ምኖት ምሽክለት ኢኮኒ ለጠይመን በልቶግ ኩሉ እግል ልስአል ለሐዜ ማዕሉማት እግል ልርከብ ለሐዜ ለአኑ እግል እብ ቀለጥ ማዕሉማት ረክብ ውሌታት ዶል እግል ከረክ ላኪን ክነ ሙናዲ እግል ልስአሎ ወእግል ለአስተፍስሮ ለሐዙ እብ ብዕድ እንዴ ቤለ ኢኮኒ እግል ለአምር ወእግል ላ፣ ክታብየ ልስአል ላኪን ልስአል ሐዘ ምን ገብእ ሚክሮፎን ተፈቀድ ህቱ ለህቱ ከትበ እግል ያዕተዘረ፣ አነ ስምጨ ጀኒ ሰክብ ሀላ እግል ሰአል ኢቀድርኒ፣ ፈሰአል እግል ቤለኒ። ደሐንቱ፣ ሐቆ፣ ያኒ አነ አምሮም ለእግል ልትሃገ ለቀድር ኩሉ ወለ እግል ልትሃገ ለኢቀድር አምሮም በእልዮ። ወእሊ ነፈር፣ እሊ ነፈር እንሳን ሙሕተረም ቱ ዳኢመን፣ ክእነ ቱ ምሽክለት ቡ ምስል መክረፎን። ፈለአስእለት፣ ያኒ ክምትት እንደ አበናሁ እግል ንስአሉ ቱ፣ ለአኑ ማዕሉማት ቀለጥ ረክቦ ህለው ወለ ማዕሉማት ቀለጥ ሰበት ረክቦ ለማዕሉማቶም እግል ልሰይሖ ለሐዝ ህለው። ደሐን ተ ዲበ እንደ ኢንበጽሕ ማዕለሽ፣ ዐፍወን። ላ፣ ላ፣ ወላ ይህምክ፣ ምሽክለት ኢኮን። ዲበ እሊ ለሱአል እግል ንወድሑ ህቱ ልብል፣ ያኒ ሐረከት ናይ መንካዕ፣ አዜ አዳም ማዕሉማት ቀለጥ ረክቦ፣ ሰሕ ረክቦ፣ ወሊታት ላኪን እግል ልሰይሖ ለሐዙ፣ ለመጅሙዐት ናይ መንካዕ ለልትበሀሎ ከም፣ ዐደዶም ከም ገብእ፣ ዐደዶም ከም ገብእ እበ ለወቅት ለሀይ፣ ስያሲ ኒበል እስኪ ለወቅት ለህይ ለመንዙመት ኒበል ቅዋት ተሕሪር ሸዕብያ ወለ ቅዋት ተሕሪር ሸዕብያ ዋሕድ ወለ እትኔን ከም ዐደድ ገብኦ ለሰፈው ወለወቅት ለህይ እንቱም ዶርኩም ዶር ከቅያዳት ለወቅት ለህይ ሚ ዐለ፣ ካሰተን እንተ ሽሁድ ዐያን፣ ሚ ተህይበነ ማዕሉማት ሐተ ህታተ ካልአይት፣ ክላፋት ከምስል ጀብሀት ሸዕብየት እለ አነ ሐሬታኒ ለአኑ እዚ ዲበ ፌስቡክ እቀርእ ዐልኮ ክላፋት፣ እሊ በርዱ እግል ንስአል ክምትት እንደ በልኮ ለናየ ወለናዩ ክምትት እንደ በልኮ እግል ንስአል ላቱ። ላኪን ለፈትረት ናይ ብዳየት ሰብዒናት ሰበት ገብአት ወብዳየት ተማኒናት ሐድ እግል ንምጽአቱ ዲብ ተማኒናት እለ ወደሐ እግሉ እግል ልሑነ ዘኪ ልቡሉ ዘኪ 914። ወላሂ መስለክ አነ ዐዶም ይአምርኒ። ብሰራሐ ያኒ አወለን አነ አምን ይወዐልኮኒ። አምን ሰበት ይወዐልኮኒ እግል አምር ይቀድርኒ። ላኪን ምን ለድብለ ቅዋት ለጸንሐው ወለተአሰረው ምስልዬ ለጸንሐው ድብለ ቅጣዕ ናይለ ለጸንሐው አነ ለዐልኮ ዲቡ፣ አነ ቃእድ መጅሙዐት ወዐልኮ ለመረት ለሀ ቃእድ ቅጣዕ ይወዐልኮኒ። አነ ደይ ወዐልኮ ዲቡ ወዐልኮ ይብኒ። ፈድብ መጅሙዐቼ ለጸንሐው፣ ድብ ካልእ መጃምዕ ለጸንሐው፣ እሎም ቶም አምር ያኒ። ወበዕድ ናስ ያኒ ልትሐረኮ ለዐለው እግሎም ቶም አምር። ላኪን ምስል ውሕዳት ብዕዳም ለጸንሐው፣ ምስል ብዕድ ውሕዳት ለጸንሐው እግል አምር ይቀድርኒ። ፈበዕድ ናስ ኢለክብጡ። ድሚ ለክብጡ ልብሎ፣ መሰለን አፈወርቂ ከምን ጸንሐ ወከምን ጸንሐ ወከምን ጸንሐ፣ ከምን ጸንሐ ይኮን። አስለን አፈወርቂ ምስል መንካዕ ጸንሐ፣ ፊ ነሃየ አንሰሐበ። አፈወርቂ፣ ያኒ፣ አስራር ናለ ተንዚም ሐድገዩ ወጌሰ ምኑ ወዐዱ ነስአዩ። እሊ ምሽክለቱ በይናተ። ላኪን ወተምኖም ልብል፣ እንሳን ተንዚም ለመርሕ እግል ልቀድር ቱ ወከምን ለመርሕ ቱ እሊታት ወእሊታት አብ ዐዋጥፍ ትገብእ አለቡኒ፣ አው አብ ክዝብ ትገብእ አለቡኒ፣ አው እግል እርትዛቅ ትገብእ አለቡኒ። ህቱ ብዙሕ ልትሃገ፣ ላኪን አፈወርቂ ምሽክለቱ ብዲር መንካዕ ጸንሐ፣ ምን መንካዕ ፈግረ፣ አቅተነዕ፣ አቅነዐዎ ወፈግረ። ፊ ነሃየ አስራር ናይ ተንዚም በዳል መ ልብል፣ ያ ጀማዐት አልኬር፣ አነ እግል እርፍዖ ይቀድርኒ፣ ውሕዳት አምጽኦ እግል ትርፍዖ፣ አው እግማል አምጽኦ እግልዬ እግል እርፍዖ በዳል መ ልብል፣ ሐድገዩ ነፍሱ ረፍዐው ጌሰ ምኑ። ሀደ ምሽክለቱ። ወስር ናይ ተንዚም ለሀይብ፣ ዓደም ፊ ተንዚም። መሕከመት ትግባእ እግሉ ኢትግባእ እግሉ ለሆይ ሺእ ካልእ ቱ፣ ያኒ ንቃሽ ገብእ ዲቡ። ላኪን ሕክሙ ዕዳም ቱ እብ ተንዚም። ናለ መንካዕ ገአው ምን ገብእ፣ አነ ለአምሮም በዐርፍ አርበዕ አንፋር ምስልዬ ለዐለው ዲብ ቆጣዕና ለጸንሐው፣ ክለ ምስልዬ ጸንሐው ወክለ ዲብለ ቆጣዕና ጸንሐው። አርበዕ አንፋር አምር፣ ወምን ድምኖም ሙሴ አምር፣ እሊ በራቱ ምንና፣ ዎሮ ጸንሐ፣ ላኪን ምሽክለቱ መንካዕ ኢኮኒ። አበ አነ ለርእዮ ያኒ። ፈእሊ እስያስ እብ በይኑ እንደ ሀላ፣ ኢትዮጵያ ገይሽ፣ ደብል ኤጀንሲ ጸንሐ። ምስል ኢትዮጵያ ሸቂ፣ ምስል ጀማዐት እስያስ ሸቂ ጸንሐ። ህቱ ወጆርጆ ጠብዓን ደሐር ጀብሀት ጌሳ፣ ወጆርጆ ጠብዓን ምን ጽፍር እግሩ እስክመ ሸገር ረእሱ አስራር አምር ያኒ። ልልአሰፍ ጀብሀት እስተፌደት ምኑኒ። ፈእሊ እንሳን እሊ ምስሉ ሸቂ ጸንሐ፣ ወፊ ነሃያ እስያስ ስሩ እንዳ ኢለአምር ከዐተ ያኒ። አርበዐ ቤልኮ ቁጥዐነ ለጸንሐው ሙሴ ሐሙስ፣ እሎም ክልኤ ምሽክለቶም በይናተ። ላኪን እብ ስም ናይ መንካዕ አቲቱ፣ ደብል ኤጀንሲ ለጸንሐ እብ ስም መንካዕ አቲቱ። ላኪን ለመንካዕ ተሐረክ ይውዐላኒ። ተሐረክ ይውዐላ ነበር ዮት ለዐልኩ አነ። ተሐረክ ይውዐላኒ ወዳም አፉሁ እፍጉር ይኮን። መን ተ ስሜቱ እድሪስ ልብለክ? መን ተ ስሜቱ ልብል? መን? ልብሉ። መን? ሀብቴ። ሀብቴ። ሀብተ ስላሴ። ሀብተ ስላሴ ልብልዎ። ፈእሊ ከም ዐለት። ላኪን እብ ስም መንካዕ አቲቱ ጠብዓን ኒበል ሱስ ኒበሎ። እብ ስም ተወልደ እዮብ ሰብዓ እሎም አምር አነ ያኒ። ቀዳም ኢነአምሮም ጠብዓን። ግሚ ንሕና ጅደድ ወዐልነ ድብላ ተክሊጥ ብዝሕ ኢወዴናኒ፣ ሸሀር ኢወዴናኒ ተቅሪበን። ፈእንተ ሸሀር ሐቆ ኢወዴካኒ እግል ተአምር ኢትቀድር ነዳም። ምሰልከ ለሀለው ተአምሮም፣ ዲብ መጅሙዓትከ ለሀለ ተአምር፣ ዲብ ቅጣዕከ ለሀለ ተአምር፣ ወላ ስሙመ ይአምር ከንገብ ገጹ ተአምሮ ከማን። ላኪን ምሳፈት ክለ ሳዐት ለሀላ፣ አወል ማ ተክሊጥ ገብአ፣ ጠብዓን ኩሉና ገሌ እትጃህ መራት ጌሰ፣ ገሌ እትጃህ መህሚመት ጌሰ። ፈመንቱ እብለ መንካዕ ለዐላ ኢተአምርኒ። ላኪን መጅሙዐትነ ህለው ጸበጠው ህቶም ጠብዓን ብዝሓም ወዐለው። ፈኦሮ አምር ጠብዓን ምስና ይውዐላኒ ሳምና ስክ ሰማን እግል ዒደት እግልከ ቀድር። ላኪን ምኑ ኬን ምስነ ደይወዐላ እግል ዒደት ይቀድርኒ። ወሳክት እግል ከዝብ ይቀድርኒ። ላኪን መጅሙዐትነ ህለው ቶም ጽቡጣም ቶም ብዝሓም ወዐለው። ኪለ ወለት ወዐለ ምስሎም። ወለት ወዐለ ምስሎም። አርበዕ ወለት ወዐለ። ለሐንቲ ረፈደት ቤለው ወለሐንቲ ጠብዓን ስለ ጀማዐት ሰፌት ወለኪለ ፈግረያ። ፈአነ ምን እሊ ወለዐል እግል ዒደት እግልከ ይቀድርኒ። ላኪን ሚቱ መጅሙዐት ወዐለው ቶም ብዝሓም ወዐለው። መንካዕ ብዝሓም ወዐለው። ላኪን መን ፈግረ ምኖም መን ኢፈግራኒ። ፈበዕድ ናስ ከማን ምግብ ልብሎ ቀለጥነ ልብሎ ፈግሮ ዐለው ያኒ። ላኪን ምን ለጀማዐት አነ ለአምሮም ነፈር ፈግረ ምኖም አለቡኒ። እላ እግል ወደሕ እግልከ ቀድር። ጠይብ፣ ሽክረን ንብለከ እለ ሕውነ ለማዕሉማት ለሀብካሁ። ካልእ መሰለን፣ አዜ እድሪስ፣ ዲብ ብዳየት ሰብዒናት ቅዋት ተሕሪር ሸዕብየ እንደ ህሌኩም፣ ለወቅት ለእስያስ ምስልኩም ይዐላኒ ወመጅሙዐቱ። እስያስ ከፎ ተሓበሬኩም ወከም ዐለው ዐደዶም ወመኑ መን አፍራድ ዲበ ቅያዳት ምስሎም ለዐለው? ከማን ብተብርህ ግን። ሐርብ አህልየ ቤልከ ዐልከ በዲር መስለኒ። 71 በድአ ሐርብ አህልየ። ፈእስያስ 71 ምስነ ይዐላኒ። ፈጀብሀት ቤለት እስያስ እንሳን ወጠኒ ቱ። ወሰናይ አልሐምድለ ወጠኒ ገብአ እግሎም። ባረከለ ፊሆም። ቤለው በያን ሐንተ እብ ትግርኛ ከትበዎ ወበያን ሐንተ እብ ዐረቢ ከትበው። ፈንሕነ ዲብ ዕዝርቀት እንዴ መጸውና፣ ኢለውና ያኺ ንሕነ እግል ነሰፊኩም ቱ፣ ያ እማ ተአቱ፣ ያ ነአቱ፣ ጀብሀት ተአቱ፣ ወሲያሲ፣ ሲያሲ ወጠኒ ቱ። ሲያሲ ወጠኒ ቱ፣ ምን ተሐት እስክ ለዐል እንሳን ወጠኒ፣ እንሳን ሸሪፍ ቱ ቤለው። መርሐባ፣ ሸሪፍ ልግባእ እግልኩም። ጅኑድኩም ቃትል ያኺ ወሸሪፍ ቱ ትብልዎ እንቱ። እንቱም ዛቱ ማ ዓርፊን አይ ሓጃ። ወዛቱ ናሎም አርበዕ ነፈር ቃትል ቱ ሲያሲ። ፊ ነሃያ እቱ ጠብዓን ይአታኒ ምስልና። ሲያሲ ዳኢመን በዐል ሕዙዝ ቱ። ፈሁወ ዓርፍ ጠብዓን፣ ጀብሀት ከምሰል ኢተሐድጎን ይአምር ሲያሲ ጠብዓን። ሲያሲ ቀቢ ኢኮኒ። ጀብሀት ምን ተማም አምረ። ፈአወል መረት ግና ክሰፉ፣ ከምሰል ሰፈው፣ ፊ ነሃያ ዲቡ ከምሰል ለቀብሎ አምር ወዐላቱ። ወቱ ጠብዓን መራወቃት ወዱ ዐለ ምስል ኢትዮጵያ። ስላሕ አፍገርና ወእሊ ልብሎ ሀደ ኩሉ ሕሰይ ቱ እሊ። ስላሕ ኢፈግራን። ስላሕ እሊ እግል ተው አስለሐት ይዐለ እግሎም፣ አርበዕ መንዱቄት ወዐለ እግሎም። ወዐደዶም ተቅሪበን 55 ነፈር ወዐለው። ሐር ዲብነ 60 እንዴ ሀለው መጽአው። ሀይለ ስላሴ እግል ልምጸእ ቱ፣ ወሊታት፣ ወሊታት፣ ወሸህር ዋሕድ ዳይመን ሀይለ ስላሴ መጽኡ። ሀይለ ስላሴ እግሩ ጥልት ተገሊ በልዎ። ስትሪዮ ማይ ወቀት ተህርም፣ ያኒ ማይ ስሕል ወቀት ተህርም ዲቡ መጽእ። ፈስያስ መራወቀት እንዴ ወደ እግሎም፣ ፈእሊ ስላሓት መን አምሮ ነፈር ሐንቲ አምሮ፣ ብዕድ አምሮ ለቡኒ። ሐርመ ሰፈዩ ከማን። እሊ እንሳን እሊ የሚን ልብሎ፣ ላኪን የሚን አነ ዲብ የሚን ልትሐረክ ይርኤክዎኒ። እንሳን ሸሪፍ፣ እንሳን አዲብ፣ እብ አደቡ ለገይሽ እምብል እግሉ ሰፎ ቀድር። ፈየሚን ትቤለ ሲያስ አተዩ ወኢፈግራን ያኒ። ፈቱት ለስላሕ አምር ቱ ሚቱ ፍላንሳ ወዐላ፣ ዐስከሪ ናይ ኢትዮጵያ ወዐላ። ለሲያስ መራወቀት እንዴ ወዴ ስድፈ ሰበ ላከዩ ሲያስ አምጽኦ እግልዬ ቤለ። ሰበ ከማን በዕድ አልመራት ከምሰል በዐል ብኹር ቱ ያኒ። ሲያስ ሚ ትመጽኦ እግልዬ ቤለ ወነፈር ሳርሐ ወአስክመ እሊ ናይ እዝጊ ሳርሐ ወጌሰ ወናይ እዝጊ እግል እስያስ ላከዩ። አዜ ህይ ዖበል አምጽኦ እግልዬ ቤለ። ዖበል ጠብዓን ዘበጠው ፈሽለው ዐለው፣ እንተሀው ዐለው ያኒ። ሜዳን ይዐለውኒ። ምን ከሰላ ላከዮም እግሎም። ወእስያስ ምን ትጃህ ዐሹመ ጌሰ። ወሕነ ዐላቀትና ወዐላቀት ሰብ እኪት ወዐለት። ዐላቀት ይዐለት ግና ምስሉ። ላኪን ለዘኺረትና ምን ደንካርያ ለአምጼናሃ ሐርክ ምስል ኢትዮጵያ ሸወየ ንወዴ ወነሕተፍዝ በ ወከመ ንገይሽ ወዐልነ። ምሽክለት ናይ መሳሪፍ፣ ናይ ሱከር፣ ናይ ቀጠፍ፣ ናይ ዐለ ግነ። ምን ሸዐብ ጪፎት ትበልዕ ወወረቀት ተህይቦም ቶከር ግሱ ወደፍዖ እግልኩም ትብሎ። ባረከላ ፊሁ። ዑስማን ናውድ ልቡ መስለኒ፣ መሕመድ ስዒድ ናውድ፣ አላህ የርሐሙ፣ ሑሁ ቱ፣ በዐል ዱካን ታጅር፣ ዲቡ ገሸው ወህቱ የስር እግሎም ሀይቦም፣ ያኒ፣ እክል ሀይቦም ወሱከር ሀይቦም ወእሊ ብዳዐት አብ ብዳዐት፣ ያኒ፣ ንሕና ብዳዐት ነነስእ ምኖም ወህቱ ብዳዐት ሀይቦም፣ ህቱ በዐል ዱካን ቱ። እምበለ ሓለት ንነብር ወዐልነ፣ ፊ ነሃየ ሰበ ለአከዮም ቤለዮም፣ ዐስከርየን ፈሸልኩም፣ ከስያስየን ሀሌኩም። አይወ ቤለው፣ ስያስየን ሀሌነ። ወእንተ ስያስ ቤለዩ፣ ዘ ትከሬ ወምስሎም ዲብ ሳሕል ትራብጥ ቤለየ። እስያስ እለ ጠብዓን ፍርሰቱ ተ፣ ያኒ፣ ጠዋሊ መጽአ ምስልነ ረብጠ፣ ያኒ። ላኪን ንሕነ ቀደሙ መዓርክ ደንካልያ፣ መዓርክ ቃምቼዋ፣ መዓርክ ማይ ኡሌ፣ መዓርክ ሃሆት፣ ሃሆት ጀህማርያቱ፣ እሊ ኩሉ መዓርክ ሳሕል፣ እስተሽሀድ ፊሁ ዑዱ ቅያደ ብታዕ አልጀብሀ መሕሙድ ሰኪኒ ልብልዎ። እሊ ኩሉ ግርግር ሱዳን መዓርክ ንወዲ ዐንዱ ሀወልዕ ወሊታት። ወፊ ነሃየ እስያስ መጽኤነ ሸህር 4 ነሃየቱ መጽኤነ ያኒ። ወዖበል ሜዳን እግል ልርአው መጸው። ዲብ መጸውነ ዲብ ዓየት ልትበህል አካን ዲበ ዲበ መጸው ወምነ አቅበለው። ወፊ ነሃያ እዳም አካከበው። ወዲብ ግርግር ሱዳን ሐቆ መዓርክ ሐወሌዕ ወሐቆ መዓርክ ዓየት ወእሊ መጸው ወቅጣዕ ሐንቲ ከወነው። ወእስያስ ጠብዓን ዳእመን ሕዙዝ ቡ ያኒ። ፈሀምካ እንሻአላህ። ተማም። 55 ሸኽስ ዲብ እንቶም ምስልኩም ተሓበረው። ላ፣ 60 60 ነፈር ዲብ እንቶም። ድምነ መጽአን ሀለው 60። ኦኬ። ጠይብ፣ ሱኣል ከማን ኣክር ሀላ፣ ብዕድ። አው ካን ቀደሜሁ ዲበ ናይለ ተማኒናት አነ መ ቀርእ ዐልኮ መስለከ ዲብ አዜ አክባር ዲብ አው ዲብ እለ እዕላን እግል እለ ነድወትነ እንዴ እንወዴ ወረ ካትብ ዐላ፣ ዲብ ብሬራይ ቃእድ ልዋእ 23 ዐላ። ፍዕለን ቃእድ ልዋእ 23 ክም ዐልከ አዳም ለቀወ ለቡኒ። ላኪን ለልዋእ እላ ዲበ ተጃርቦ ዲበ ቅታል ወሌታት እግል አባይ ፈቀጥ ሌጠ እንዴ ገብእ ለተታረዐ ዲበ ዐለት። እግላመ ተንዚም ለአፈርሆም ዐለው። ሙቃትል እንተ አምር ለክ ተጅርበት ናይ ቅታል ለቡ ወሸራሰት ናይ ቅታል ለቡ ምን ኦሮ ይፈርህኒ። ምን ቃኢዱ ይፈርህ፣ ምን ኦሮ ቃኢድ እግለ ቃኢድ ለተዕሊማት ነፍዝ እግሉ እንዲኮን ብዕድ እሊ ይወዴኒ። ፈእለ ብርጌድ እለ ያኒ ለሙቃትሊን ናይ ኩትረት ለሸራሰቶም እግል አባይ ሌጠ እንዴ ገብእ እግላመ ቅያደተ ተንዚም ናይ ጀብሀት ሸዕብየት ለአፈርሆም ገብአው እብ አራኦም ሰሪሐት ተ ወእብ ህግየ ኢፈርሆኒ። ወብታሊ ህዬ ምኑ እለ ፍርቀት ወደው እግሎም፣ እለ ፍርቀት ናይ ከረን ሊንጎ ፍርቀ ፈንየ እበ ሻቁሎም ገብአው። ወእሊ ከማን በርዱ ይዓጅበዮምኒ። ላኪን ዲብለ መዓርክ ናይ 84 ለገብአ ዲብ ሃሞት ክምሰል ልትከረው ወደዎም፣ ዲብ ከሚን ክምሰል ልትከረው ወደዎም፣ እግል ለከሉሶም፣ እግል ለንትሆም ምኖም ለልብል ማዕሉመት ካትብ ዐለ። እለ መዕረከት ናይ 84 ናይ ሽማል ናያት እስኪ ሙምክን ወደሐ ምና ምኑ ከፎተ ወሸርሐካሃ ግና ወሐሬታኒ ከማን ልብለከ ህላ እግልሚ ለተንዚም ናይ ጀብሀት ሸዕብየት ጠለቅካሁ ልብለከ ህላ። እለ ዘኪቱ ላኪን ቀደም እላመ ሻርሐ ዐልከ በርዱ ከማን ሐንከናተ። ትፈደል። አወለን ናይ ፍርቀት ከወነያ ለቡ ኖስነ ከወናሃ ፍርቀት ኩሉ ልዋእ ፍርቀት ቡ። ለብ ኖስነ ከወናሃ እግል መሻቀለት ወእግል ራድዮት ናይ ገብእ ኩሉ ልዋእ ፍርቀት ቡ። ወንሕነ ናይነ ፍርቀት ከወና ወናይነ ፍርቀት በዐለት እግልና። ቅያደት ፍርቀት ክትከውን እግልካ ኢትቀድርኒ። ምስትሒል። ናላ ልዋእ ጋር ምን ገብእ፣ ጠብዓን ለልዋእ መቃትሊን ግዳም ዐለው ዲቡ፣ መዓርክ ብዙሕ አትያም፣ ሐታ ሐዲስመ ምን መጽእ ምኖም ከማን ተጅርበት ንስእ፣ ወሐታ ሐዳይስ ከማን አኪድ ያኒ ወልፎ እግለ ልዋእ ያኒ ሽወየ መዓመለት ቡ ያኒ መዓመለት ምስል ሐዳይስ ወዴ ወእሊ ልዋእ ወመቃትሊን ተጅሪበት ለቦም መስኡሊን ናይ ቅጣዓት፣ ናይ መጃሚዕ፣ ናይ ፈሳኢል ወእሊ ጸንሐው። ወለቅጣዕ ጠብዓን ዳኢመን ሐርቡ ዲብ አየሊት፣ ያኒ፣ ዲብ ድፋዕ፣ ሐንቲ መረት ዲብ ድፋዕ ሐርብ፣ ወአክተር መራት በረ ድፋዕ ሐርብ፣ ያኒ። ድፋዕ ትመርሱ፣ ልዋእ ምትመርሱ ዐላ። ሚት እሊ፣ ያኒ፣ አነ ናዬ ጅሁድ ቱ እሊታት ይእብኒ፣ ጅሁድ ናይሎም መቃትሊን ቱ እሊ፣ ያኒ። አይ መቃትል ተውጂህ ቡ ምን ገብእ፣ ነፍሱ ነፍሱ ከልቀ፣ ያኒ። ነፍሱ ከልቀ። ወላ ዲብ ጀብሀት ልግበእ፣ ወላ ዲብ ሸዕብየት ልግበእ፣ ጄሽ ጄሽ ቱ። መቃትል መቃትል ቱ። ያ ምን ቅያደቱ ከርብ፣ ያ ምን ቅያደቱ ሰኔ። ቅያደቱ ምን ቃእድ መጅሙዐት፣ አወል እሳስ ቃእድ መጅሙዐት ቱ፣ ቃእድ ልዋእ ኢኮን። እሳስ ቃእድ መጅሙዐት፣ ቃእድ መጅሙዐት ሰኒ ጋር ለምን ገብእ፣ መጅሙዐቱ ሰኒ ዘ ለምን ገብእ፣ ወምስለ መዓመለቱ እስናን ለምን ገብእ፣ ቃእድ ፈሲለት ለከምሰሌሃ፣ ቃእድ ቅጣዕ ለከምሰሌሃ፣ ቃእድ ከቲበት ለከምሰሌሃ፣ ድዕፍ ለሆይ፣ ለድዕፍ ለሆይ ለሆይ ቀልቆ ለሆይ ለሆይ እሊ ወዲ ያኒ። ትከመል በዕድ ተክሚላት ትወዲ። ፈንቁስ ሀለ ምን ገብእ፣ ለንቁስ ናለ ነፈር ቃሲለት ቃሲሬት ሀለ ምን ገብእ፣ ለናኢቡ ለሀለ አው ምርሽዱ ለሀለ፣ ናኢብ አለቡን ዲብ ሸዕብየት ምርሽዱ ለሀለ ከምሎ፣ አው ከማን ቃድለ ቅጣዕ ምርሽዱ ለሀለ ከምሎ ያኒ። ፈእምብል ትገይሽ ያኒ። ምስል ቅያደት ብዙሕ መሻክል ይዐላኒ፣ ላኪን ምስል ዎሮ ዎሮ ቅያደት መሻክል ትወዴ፣ ሀደ ጠቢዒ ህወ ያኒ። ጠቢዒ ቱ ያኒ። መሻክል ትወዴ ያኒ ዘይትፍህሞ አው ከማን ዲብ ሐንገልከ ዘይአቴ ሂገ መጽአ ምን ገብእ፣ ዲብ መዕረከት አው ሰሪዕ ሰሪዕ ዕዘ ውደይ የለ መዕረከት ቢለውከ ምን ገብእ፣ ይትከበታን ያኒ። አነ ይትከበታን ምን ወሼ ያኒ። ይትከበታን። ህግሚ ሰሪዕ ወዲከ ምን ገብእ፣ ክሳረት ብከ ያኒ። እንተ አርድየት ይአመርካን ምን ገብእ፣ አወል ጸሓይ ጠቢዐት ለአርድ ግትአምር ብከ፣ ጠቢዐት ጅኑድከ ግትአምር ብከ፣ ኩሉ ሺ እንደ ደረስኩ ግትእቲ ብከ ያኒ። ፈበዕድ ናስ እዘ እተ ልብሉከ፣ ፈእዘ እቲ ብከ ምን ገብእ፣ አነ ምን ነፍሼ ከበታኒ፣ ወከበታ ከማን ይወዓልኮን ያኒ። ግን ንርኤ አወል መረት ንርአዮ ለአርድ፣ ቃእድ መጅሙዐት ልርኤ፣ ቃእድ ስርየት ልርኤ፣ ቃእድ ቅጣዕ ልርኤ፣ አሓርት ለመዕረከት ንወዴ። መሳክት ጌስና ምን ገብእ ግን ንትወረጥ ኢንአቴን ያኒ። በደል መ ንኸስር መዕነውያትና ተሀብጥ ወሊ ይገብእን እሊ። ጀብረካ ለቡኒ እለ ቤከ ምን ገብእ፣ ላኪን እሕትማል ያኒ በዕድ ናስ እኩይ ነስኦ ምንከ፣ እንተ ላኪን ረአይካቱ ያኒ። እኩይ ለነስአየ ልንስአ ያኒ። ናይለ መዕረከት ቤልከ ምን ገብእ፣ ጠብዐን ለመዕረከት ጸንሐት ዲበ፣ ያኒ፣ ተኽሊት ሰኒ ጸንሐ፣ እኩይ ዐላ ይብልኒ አነ። ንሕና ጠዋሊ ጅወ እግል ንእተ ሰዓት 12 ወለብዕዳም ሰዓት 12 መዓርክ እግል ልብድኦ ወአሰኬነ እግል ልምጽኦ እሊ ቱ ነአምሮ ንሕና። ላኪን እከለ ፊልጶስ እሊ ወደውኒ እግል እተው አልቃም ከርዔና፣ ከምን ከርዔና፣ ወምሽ ዓርፍ ገሌ ገባእና፣ ወሊ ገሌ ገባእና ቤለው። ሕጀጅ አምጽአው ወዐዱ ምኖም ህዳም ነሲእ ወይትተበዕ ለመዕረከት ልርኤ ያኒ፣ እብ ሽወ እግል ልእቴ ያኒ። ሀለ እብ ኢሳር መጽኤነ ምን ገብእ፣ እግል ልእዜና ቀድር፣ አው ከማን እብ የሚን መጽኤና ምን ገብእ፣ አው ከማን ምን ክልኤ ጀንብ መጽኤና ምን ገብእ፣ እግል ልክረፈና ክምሰል ቀድር፣ እሊ ኩሉ አስክ መአርድ ጸብሕ እቱ ሐስብ ዲቡ መየ። ምናሎም ተአከደ ምነ ተማም። في النهاية الساعة 5 ድብነ በዳ፣ ያኒ ምን የሚን ወምን ይሳር፣ ያኒ ምን ቀደምነ እግል ኢመጽኤናኒ ክርዖ ሰበት ህሌነ። ወሰበት ለአማክን ንሕነ ጸበጥናሁ ምኑ፣ ለመዓስከር ዐቢ ሰበት ጸበጥና፣ እግል ልእቴ ኢቀድርኒ። ላኪን ጽልማት ንሕነ እግል ንርአየ ኢንቀድርኒ፣ የሚን መጽእ ለሀለ፣ ይሳር መጽእ ለሀለ እግል ንርአየ ኢንቀድርኒ። እግል ልትዐወት፣ ላኪን ከባሰት ናይ ፊልጶስ ተ፣ ያኒ። እሊ ጸንሐ፣ ያኒ። ፊልጶስ ለወቅት ለሀ ቃእድ ብርጌድ ቱ ለቃእድ ልዋእ ወለ ቃእድ ከቲበት ቱ ለዐለ? ለእኑ ለአያም ለህይ መስለኒ ክፍለ ሰራዊታት ትትከወኖ ዐልኩም። ላ፣ ላ፣ ናይ ልዋኣት ወዐለ። ልዋኣት፣ ህቱ ቃእድ ልዋእ ቱ ለዐለ ያኒ ወለ ከቲበት? ቃእድ ልዋእ ቱ። ልዋእ ናይ ፊልጶስ ፈቀጥ ቱ ለዐለ ዲበ። ህቱ። ህቶም ጠብዓን ክልኤ ልዋእ ለአዕተብሮ ያኒ። ህቶም ግሚ ምን አጅህዘት ሐዋሌ 1000 ወከም መጽአው። ፈየዕተብሩ ልዋእ ለአዕተብሮ። ልዋእ በጽሐ ምን ገብእ 1500። ኩም ዲቡ ከም ቱ ለዐደድ፣ ያኒ ሹሀዳእ ወለ እብ አርወሐት ወለ እብ አርወሐትኩም ፈገርኩም ከፎ ሽወየ ክደ እሉ ወሀብከነ ተፍሲል ወሀብከነ ዲበ፣ ያኒ እለ ደቂቀ ተለ ከማን ብዙሕ አትሃጌት እለ ካነት እለ ዲ። ወላሂ ረቢ ለሀበዮም ጠብዓን፣ ዮም ጠብዓን፣ ዮም ጠብዓን። ጠብዓን ሐቆ ምግብ አቴከ ጠብዓን ኸላስ። ከሳረት ሀሌከ። ግሜ እንተ ምግብ ሀሌከ ወሚሳርከ ወሚንካ ወመሲከ ወይ ሰባብ ሐቆ ሐትገብልከ። ከሳረት ጠብዓን ሀሌከ። ተቅሪበን ሐዋሌ 30 ነፈር ወላ 40 ነፈር ከሰርና ያኒ። አወል ታሪክ። ጠይብ ያ ጀማዓ፣ አኽር ሱኣል ህላ እንሰር ለህላ፣ ልብለከ ህላ እንሰር ሱኣል ወሮ ካትብ ህላ፣ በርዱ፣ ማ ህየ ተጅርበትከ መዓ ጀብሀት ተሕሪር ሳሆ ወኡም ዲጄ? አነ ይአምረን እለ ወከይፈ፣ ያኒ መን ቶም ጀብሀት ተሕሪር ሳሆ? ማ ህየ ተጅርበትከ መዓ ጀብሀት ተሕሪር ሳሆ? መን ቶም ጀብሀት ተሕሪር ሳሆ ወኡም ዲጂ ወከይፈ التحق بهم? ሚ ቶም እሎም? አነ ናሽ ይአምሮም ያኒ። ክምሰሉ ካትበ። ኡም ዲጄ በዲር ጌሰው ያኒ፣ ሀለውኒ። እላ ኡም ዲጄ ገአቱን ገብእ ሐንቲ መረት ያኒ፣ ትከወና ሐዜ ህሌና ወሊታት ወሊ ወሊ ቤለው። ቤልናሆም ጠዋል ትከወኖ፣ ላኪን ወያኔ ሐድጉኩምኒ ቤልናሆም። ወያኔ ገበይ ሀይቦኒ። ተጅሪበትና ንሳእ፣ ተጅሪበቼ ንሳእ ለልብለካ፣ እግልከ ገበይ ሀይበካን፣ ያኒ ተጅሪበትከ ከፎ ትነስእ። ያ ተጅሪበት ጀብሀት ንሱእ፣ ያ ተጅሪበት ጀብሀት ሸዕብየ ንሱእ፣ ከም ብለ ትገሹ። ላኪን ተጅሪበት ወያኔ ነስአኩም ምን ገብእ፣ ተጅሪበት ወያኔ እግል ወያኔ ተ፣ ያኒ ማ ሐተስተፊድ፣ ኤሪትረ ተስተፊድ ምነ ኢትቀድርኒ። ህቶም ጠብዓን እግል ንናድል ቤለው። ፈላ ግቲበሎም፣ ያኒ ከዛቤን ቶም ግቲበል ኢትቀድርኒ። ላኪን ለወድዕ ለይኮኒ። ጣለማ ወያኔ፣ ዎሮ ቃእድ፣ ዎሮ ኮሎኔል ከርጉልካ፣ ዎሮ ቃእድ መጅሙዓት ከርጉልካ፣ ወላ ሻለቃ ከርጉልካ፣ ወላ ሞት ሃለቃ ከርጉልካ፣ ወመራቀበት ናሎም ዲበ ተዓይሽ። ሐቆ መዓትከ ኢትገይሽኒ፣ ዲብ ዐድከ ኢትሸቄኒ፣ እንተ ተንዚሚ እንተ፣ ያኒ። ፊ ነሃየ እሎም መሻክል ብዙሕ ወደው፣ ወመሻክል አተውቶም። ኩሉ ናይ ወያኔ ትግቲበሎ ኢትቀድርኒ፣ ሐታ ናይ ነፍሶም ከማን መሻክል አተ ዲቦም። ፊ ነሃየ፣ አና ገጽ እብ ገጽ ኢርኤክዎምኒ፣ ላኪን ነፈር እዳም ጌሰ ዲቦም ምን እንሰር፣ እዳም ኢገብእኒ፣ አነ ዲብ ረአየ ወያኔ የሀይቦኒ፣ የሐድጉካን ግድጊስ፣ እግል ትሽቄ ከማን ከላሽን አክመስ ሐዲድ የሀይቡካ፣ ናይ ዕጫይ የሀይቡካ፣ አክመስ ከሸብ ሀበውካ ምን ገብእ፣ አክመስ ከሸብ እንተ ላክ ዐዱ እንደ ቀረብካሁ ትክሸፍ ኢትቀድርኒ። እሊ ኩሉ መሳእል እሊ ይወዱ እግሎምኒ። እቱ ሸዕብየት ለጌሰ ዲቦም ሐንቲ ይአምርኒ፣ ላኪን፣ መርሐባ ገበይ ንፈትሕ እግልኩም ወሊ፣ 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 ወሊ ቤለዎም። ፊ ነሃያ ዲብ ቀፈስ አተዎም። እግል ልሽቀው ኢቀድረውኒ። ፊ ነሃያ መሻክል ህዶም አተው ወፈናጠረው ያኒ። ጀብሀት ሳሆ ልበለ፣ ጀብሀት ሳሆ። مرحبا بجبهة الساهو يا أخي. هذول ما أهلنا يا أخي. فين موجودين يا أخي؟ ما تكلمنا عنهم يا أخي. هذول أهلنا. طيب، ديس يمكن شوية حر اندبرت فوق آخر سؤال كده وآخر سؤال نلو منو قلنا سارة حكاته. ዲብለ ፈትረት ናይ ስቲናት ዘከርከለ ምሽክለት ናይ ደናክል፣ ደንከል፣ ያኒ ማ ዐለት ምሽክለት፣ ያኒ፣ ሽወየ አኪድ ትምትም እንደ በልከ ሐለፍካሀ። ሀል እት ምሽክለት ዐለት ማ ቤን ደንከል፣ ወሀል እለ መስአለት፣ ያኒ፣ እንፍሳል ዲር ለሐስበ ዲ፣ አነ ማ አድሪ፣ ያኒ፣ እግለ ዘከረ ግና ወሐሬታኒ ህየ ሰበብ ኸላፍኩም ምስል ጀብሀት ሸዕብየት ከፎ ፈገርከ ለልብል ሱኣል ቱ ካትብ ሀላ ወምኑ ግን ንሳርሐከ። ያኺ፣ ሰውረት ዳይመን መሻክል። ወመሻክል ምን ለዓል መጽእ። ህቶም ጠብዓን ሰለስቶም ደናኪል። ዐፈር ጀቡቲ፣ ዐፈር ኢትዮጵያ፣ ዐፈር ኤሪትሪያ። فهم طبعا دائما يدعوا نحن نكون عفر الكبرى. ፈእሊ ዳኢመን አነ ድሚ ሰምዖ ዐልኮ፣ ቤነ ሳእል ወንጂብ ብዛዕት አነ እግሎም ራክቦም ይአናን፣ ያኒ። ላኪን ዲብ እዛዓት ናይ ብሪጣንያ፣ እዛዓት ናይ ሎንደን ዲበ ትረክቦ ስብሕ፣ ባዕድ ፊ አስቡዕ መረ ተጂ። ስለ ካልእ ዐዶታት ላኪን ለትመጽእ፣ ፈትሰምዐ ዐን ዐፈር አልኩብረ ከም ቱ ዐደዶም ወእሊታት ወዲብ ኤሪትርያ ለሀለው፣ ዲብ ጀቡቲ ለሀለው፣ ሐንቲ መልዮን ቶም ህቶም ኩሎም። ፈህቶም ጠብዓን መጠለበት ዲብ ሱርያ ልትራከቦ፣ ዲብ አልቃሂረ ልትራከቦ፣ ምን ሰለሰ ካም ማጽአም ለልብሎ ዐፈር ኩብረ ንከውን። ፈዎሮ መጅልስ ለዐለ ሰምዐየ ወእሊ ኢለ ያኸ ለክል ሙሰደስ ተገብእ ወእሊ ቤለ ሽወየ አናአሸየ። ፈእለ ዲብ ሚዳን መጽኤት። ሚዳን መጽኤት፣ አሃ፣ ቤለው ጠብዓን። ጀብሀት ኸራበት አወ ከሳራ በጅኑድ ሞተው ያ። ዛቱ ለሞት ለቤላይ ሀላነ ዛቱ ጌሰ ያኒ ረቢ ሸትፈዩ። ወደሓንከ። طيب، السؤال الأخير يا تو اللي كنت كاتب لازنا. ልብለከ ለሰነት 86፣ ماذا يعرف بريرة عن اختطاف واستشهاد حراميتاي وعثمان جقير؟ እለ ሱኣል እለ ምኑ ንሀል። ኖሱ ግሚት ሀገ እንተ ግሚት ዐልፎ ሌከ። ማይክሮፎን አደቡ ማለት ነው። ለምሽክለት ለሰልኩ ካቱ ምሽክለት እቱ ትለሰለ። ጠብዓን ሐራሚታይ ወዑስማን ጨጊር ሻዕብየት ተጠፈቶም፣ ጠብዓን ተጠፈቶም። ብዋስጠት ሓፋሽ ውድባት ወሊታት፣ ያኒ፣ በር ሱዳን ወሊ እሎም ሓንቲ ምሽክለት አለቦም፣ ያኒ፣ ምረግሎም ሻዕብየት ምሽክለት ይዋዕለት እግሎም፣ ነቶም ናይ ተንዚም መዋሓድ ጽንሐው ወድን መክተቦም ነብረው ዐለው። ወፊ ነሃየ ክትጠፈዎም፣ ያኒ፣ እክትጣፍ ናሎም እሕትማል ህንዲ ወቀት ዘብጠው ገብእ፣ እቶም ጠብዓን ተሐሰሰው ገብኦ፣ ወቦሊስ አሰአለው ገብኦ፣ ፈእሊ ገብእ ሰበብ፣ ያኒ፣ መሳኪን ፊ ነሃየ ዲብ ኮንቲነር ዐረገዎም፣ ዲብ በረፍ ሞተው፣ አላህ ይርሐምሁም። هذا عن أمس. طيب، المهم خلاص، المهم ደሐን መየ እድሪስ፣ ደሐን ወዓል ፈጅር ወደሐን አስምን። ሽክረን ጀዚለን እግለ ምስልና ምሴካሁ። ባረከ ላሁ ፊክ። ኢንሻአላህ። ማሺ፣ ረከብና። المهم ደሐን መየ بس المهم كان سر زكي، أتصل ዲብከ። ካነ ስለነ ልብለከ፣ ካነ ስለነ ልብለከ፣ ዘኪ ጀበተ ሳሆ። المهم على كل حال، شكرا جزيلا. ዘኪ፣ أيوة. طبعا ዘውረት ከብ ስሜት ወረት ክጨላፍ እባአቲ እስማይ ናይ ባልቶክቱ። المهم፣ ነፈር እዴሁ ለራፍዕ ሰበት ይሀላ፣ ወልሙሂም ደሐን መየ። ወለልኸይር ወበርከት። والسلام عليكم ورحمة الله وبركاته. يا هلا بك أستاذ زكي، ما قصرت. ምን ሀላ ጀማል ሚክሮፎን ዘለ ነስእ ምኒነ ለለትዓርፍ ወለ ለቅርፈት ንወ ንትወከል ደሐን መዮን ይበል ንክፈል ክመ ዱካን ምስለ ቅርፈትነ ክመ ዕዳን ሐተ ዶልተ ዕዳጋታት ለአስዋቅ ናይ ዐድነ። أول شكرا يا أدمين، بارك الله فيك، أمسية حلوة، وشكرا إدريس. تمام أدرسكنا وأفهمكنا، وإن شاء الله إلا قرفت إلا كل يوم كستتا ولا يوم ستفة مصوانا يأمرني بدير ما يعلكون أنا أيام 6 وشهور كنا. لكن إذا قبول ليكو وسلام بلكم ولبيه، وإن شاء الله ዲብ ኤሪትርያ ሰላም ሕድ ንርኤ ወሕድ ትርኡ ወብሰላም ወዓፍየት ለሀበኩም ወመሸክሪን አዊ። ቻው ደሐን መዩ። شكرا لك. أنت طبعا منا أن غرفة الافتتاح وأنت أيام تتأسس لحالة. فعلا فترة غيب وطبعا ዲብ أسبوع አብዝሐት ምን ገብእ ክልኤ ዮም ተ ወአውሐደት ምን ገብእ ሐቴ ዮም ተ። ክመ ዐዳገ ቤነ ሱቅ ቱ በስ ንፈትሕ ወገሌ ለብናተ ነዘቤ ወውሒለትና ከንዛቤ ወዜም ጠብዓን ወላይ ፋይደተ እግልነት ተደርሱና ወተማሱና ህሌኩም። ባረከላ ፊኩም። ያኒ እዩነ ሳይረ እብለኩም። መሸክሪን ወሽክረን እድሪስ። ቻው። شكرا، شكرا ለንሽያ وأهلا وسهلا። አዘለት መጽኡና ለሌኩም። ደሐን መጻኩም መሰናይ ደሐን መጻኩም። تفضل ኤክስ FBI ክፍል ከሰናይ ደሐን መጻካ። ባዴኩም ያ ጀማዓ ሜት እዴኩም ረፋ የለኩም። ወለል እንደ እዴኩም። ጠብዓን ስኒትና፣ ሽክረን ያ ጀማዓ፣ ስኒትና ጠብዓን አምስየት ክልሳም ለና ተስጂል ዝብኡ ረሳዕናከ ማለሽ። ኩመነ ጀማዓት 65 ቤለ እድሪስ ብሬረ ርሱዓም 64። شكرا جزيلا እግል ስኒትና ከማን ግለ ተስጂል ወግለ ዲብ ፌስቡክ ነግብሉ ለዐለ። ጠብዓን፣ እግል እለ ነድወት እግል ልስመዓ ለለሐዘ ካልእ ዶል ዲብ እሊ ስኒትና.com አውከ ስኒትና ናይ ዩትዩብ እንዴ ፈትሐ፣ ዲበ እግል ልስመዓ ቀድር፣ ዲበ እግል ልሻህደ። ወከማን ብጀሀትኩም አይ በርናምጃት ምን ተቅተርሖ እግልና ወመዋዲዕ እግል ልትናቀሽ ለቡ፣ አው ከማን ድዩፍ እንዴ አቅተረሕኩም፣ ሙምክን እግል ንዕዘሞም፣ ጅምዓት አው ከማን ሰንበት ንኢሽ ፍትሕት ተ ለቁርፈት። እለ ወደሐንኩም ወሰላመትኩም። እብ ሴፍ በኣይ እንዴ ሰወትከ አስመዐና።